ဝေက ရတယ်၊ နောင်တ ရတယ်။ သို့သော်လည်း နောက်နောင်သာ ဖြစ်ခဲ့တယ်။ စိတ်မချမ်းမြေ့ဖွယ်ရာ သားတော်တွေရဲ့ ပုန်ကန်ခြင်းလည်း ခံရတယ်။ သူယူထားတဲ့ မိဖုရားငယ်တွေအားဖြင့် သူ့ရဲ့အသိုင်းအဝိုင်းမှာ ဘုရားသခင်ရဲ့ ပညတ်တော်ထဲမှာ ပါလာတဲ့ ထာဝရဘုရားတည်းဟူသော တစ်ဆူတည်းသောဘုရားကို ကိုးကွယ်ရမည်။ ရုပ်တုဆင်းတုကို မကိုးကွယ်ရဆိုတဲ့အရာတွေကို သူကိုယ်တိုင် မချိုးဖောက်ပေမဲ့လို့ သူယူထားတဲ့ မယားငယ်တွေက များသောအားဖြင့် အနီးနားမှာရှိတဲ့ သာသနာပဘာသာ တခြားဘာသာကို ကိုးကွယ်တဲ့သူတွေ၊ ဘုရားအမျိုးမျိုးကို ရုပ်တုကို ကိုးကွယ်လာတဲ့သူတွေ ဖြစ်တဲ့အခါမှာ အဲ့ဒီရုပ်တုတွေကို ရှင်ဘုရင်နန်းတော်ထဲကို ယူဆောင်လာတဲ့အခါမှာ မြောက်များစွာ ဒါတွေက ဘုရားသခင်ရဲ့ နှလုံးသားကို ကြေကွဲစေတယ်။ ဘုရားသခင်ကို နာကြည်းစေတယ်ဆိုတာ ကျမ်းစာထဲမှာ ပါတယ်။ ဒါဝိဒ်ရှင်ဘုရင်ကြီးက ထိုကဲ့သို့ လုပ်တဲ့အတွက် ပညတ်ချက်ကို သူကိုယ်တိုင် မဟုတ်သော်လည်း သူ့ရဲ့သွေးသားတွေက ချိုးဖောက်တဲ့အတွက် သူ့ရဲ့အသက်တာမှာ ကြေကွဲစရာ၊ ဝမ်းနည်းစရာ၊ မျက်ရည်မျက်ခွက်နဲ့ သူ့ရဲ့နောက်ဆုံးခရီးကို အဆုံးသတ်လုနီးနီးအချိန်မှာ ယောက်ျားတို့၊ ဖခင်တို့ ပြုအပ်သောအရာ၊ နောက်ဆုံးတော့သူ နောက်ဆုံး ဝမ်းနည်းခြင်းအပြည့်နဲ့ သူ့သားတော်တည်းဟူသော သူ့ရဲ့မျိုးဆက်ကို ဆက်ခံမယ့် ရှောလမုန်မင်းကြီးကို မိန့်မှာတော်မူတဲ့ နှုတ်ကပတ်တော်။ ဒီနေရာမှာ ဘာပါလဲဆိုတော့ သူ့သားရှောလမုန် ဘုရားသခင်က သူ့ကို ဘိသိက်ထားတယ်။ သူ့ရဲ့မျိုးရိုးမျိုးစဉ် စဉ်ဆက်တိုင်း ဣသရေလလူမျိုးတွေက ခေတ်အဆက်ဆက် မျှော်လင့်စောင့်စားလာခဲ့သော ကယ်တင်ရှင်ကြီးဟူသော မုသိယ မေရှိယကြီး၊ ရှင်ဘုရင်ကြီး ပေါ်ထွက်လာမယ်။ ဒီဒါဝိဒ်ရဲ့ မျိုးရိုးစဉ်ဆက်အားဖြင့်၊ ဒီလိုင်းအားဖြင့် ပေါ်ပေါက်လာတော်မူမယ်ဆိုတာ သူတို့ မျှော်လင့်ထားပြီးသား ဖြစ်တယ်။ သို့သော်လည်းပဲ ဒါဝိဒ်မင်းကြီးကနေပြီးတော့ သူ့ရဲ့မျိုးဆက်တွေ သစ္စာဖောက်လာတာနဲ့အမျှ ဘုရားသခင်ရဲ့ ကတိတော်ဟာ သူတို့ဆီကနေ လွဲရှောင်ပြီးတော့ တိမ်းရှောင်ပြီးတော့ တခြားသောအမျိုးတွေထဲ ရောက်သွားမှာ ဒါဝိဒ်မင်းကြီးက အရမ်းစိုးရိမ်ကြောင့်ကြရပါတယ်။ ဒါကြောင့်မလို့ ငါ့သား ရဲရင့်လော့။ သူယူရမယ့်တာဝန်ဟာ ဘယ်လောက်ထိ ကြီးမားလဲဆိုတာလည်း ဒီမှာပါတယ်။ ပြီးတော့ ယောက်ျားတို့၏ သတ္တိရှိလော့တဲ့။ ဘာကြောင့် ဒီမှာ ယောက်ျားတို့၏ သတ္တိရှိလော့လို့ သူ့ရဲ့သားကို ရဲရဲရင့်ရင့် မိန့်တော်မူလဲဆိုတော့ ကျွန်မတို့ ရှောလမုန်မင်းကြီး ဆက်ခံလာတဲ့အချိန် အတိအကျ သူ့ရဲ့အသက်အရွယ် ဘယ်နှစ်နှစ်အရွယ်၊ အသက်တော် ဘယ်နှစ်နှစ်ရှိလဲဆိုတာ ဖော်ပြခြင်းမရှိသော်ငြားလည်း ရှောလမုန်မင်းကြီးကိုယ်တိုင်က ရာဇပလ္လင်ကို ဆက်ခံခါစတုန်းက ဘုရားသခင်ကို ယဇ်ပူဇော်တဲ့အခါမှာ သူဆုတောင်းတဲ့ချက်ထဲမှာ ငယ်ရွယ်သောအသက်တာ ပိုင်ဆိုင်ကြောင်းကို သူ့ကိုယ်သူ ဖော်ပြတဲ့အခါမှာ အရမ်းငယ်ရွယ်နေသေးသော ကလေးအရွယ်မှာ ရှိနေသေးသောသူ ဖြစ်မယ်လို့ ကျွန်မတို့ ခန့်မှန်းရတဲ့အခါမှာ ငယ်ရွယ်သောကလေးလေး လူမမယ်လေး ဖြစ်သော်ငြားလည်း ယောက်ျားကြီးကဲ့သို့ pasal bangin, pasal picing bangin, ယောက်ျားရင့်ကြီးကဲ့သို့ သတ္တိအပြည့်ရှိလော့ဆိုပြီးတော့ သူ့သားကို ကောင်းချီးပေးတာ ဖြစ်တယ်။ ဆက်လက်ပြီးတော့ Hong panpih in thupha nong piak ka lungdam. Nangmah nasem dingte pandan a TCC mabante thupha nong piak ka lungdam. Maban khempeuh Topa'n thupha hong pia inla, pawlpi nasepna kalsuan mabante pausiat a behlap toto zo, a khan toto zo dingin thupha tawh nong kalsuanpih ding hehpihna kong ngen uh hi. Pawlpi sung panin ah a zin a vak gam sung gam puam khempeuh zong Topa thupha hong piaksak ta in. A omna mun ah cidam takin Topa mabante hong zopsak dingin nangma hoihnate amaute nuntakna sung hong kicinsak den ding hehpihna kong ngen uh hi. Pawlpi sung pan kumpinu nasemte ahi zongin, company tuamtuam, NGO tuamtuam nasemte ahi zongin, nuntakna zonna, sepna mapatnate hi ta leh, pilna, cinna, sinna, na nuntak sinna zonnate hi ta leh, ka maban neihna ciatciat ah Topa thupha hong pia, nangma hangin gualzawhna lante khai a, ka sepna munmun pan Topa nang adingin a nungta, nangma nong zat a thupha sang nong suaksak kip dingin hehpihna kong ngen uh hi. Nong Pasian, tuni tuhun laitak man zong Topa nangma piak thuphate phawkin nangma tungah lungdam hong ko kik Pa Suan Khan Lang ahi zongin, na piaksa tapa Tang Dal Deih Pau le Lia Zen Sian Nemte a lungdam. ဖြစ်ပါတယ်။ အခု ပြီးသွားပြီနော်။ အခု ဒီထဲမှာ ဒေါ်ဟယ်ရီနဲ့ ဒေါ်လာလာဝင်းကျတော့ ခဏ သူက စစ်ထုတ်တယ်။ ရပ်ကွက်ထဲက လူတွေအားလုံးနဲ့ အဆင်ပြေပေါင်းတတ်တယ်။ သူ့ဆီမှာ သားတွေ သမီးတွေက အမြဲတမ်း ဒီ Sunday School အတွက် ပါဝင်တယ်။ ဒီမှာကျတော့ တယောက် ဒေါ်မူနေအေး။ သူကျတော့ ဘုရားသခင်ကို အမျိုးမျိုးနဲ့ အမြဲတမ်း စိန်ခေါ်ပြီး ဆုတောင်းတတ်တယ်။ ဒါ အခု လေ့လာနေဆဲ ဖြစ်ပါတယ်။ အခု Sunday School ပြပေးတဲ့ ရူဘင် နီနီအောင် ဘုန်းကြီးတို့ ခဏလေး မှတ်သားစားပေးပါ။ ပြီးတော့ ဟို ဆရာရင်မင်း ဒီ ရူဘင်ကျတော့ လူမျိုးတကာ ကျမ်းစာကျောင်းက သူတို့နှစ်ယောက်က ဆရာနီနီအောင်နဲ့ ဖြစ်ပါတယ်။ ရူဘင်က အခါလူမျိုး ကျိုင်းတုံဘက်က သူ့ဆွေမျိုးတွေလည်း ယုံကြည်သူထဲမှာ မပါသေးဘူး။ သူ့အဖေနဲ့ သူ့အဖေက သင်းအုပ်ဆရာတစ်ပါး၊ ဆရာနီနီအောင်လည်း သူ့အမျိုးတွေ ယုံကြည်သူတွေ မဖြစ်ကြသေးပေမဲ့ သူက ကြိုးစားပြီး မိုးကုတ်မြို့နယ်မှာ ဆောင်ရွက်နေတဲ့ ဆရာဖြစ်တယ်။ အခု ဆရာရင်မင်း သူကျတော့ ခဏ ဆရာရင်မင်းကျတော့ သူက တရံလူ ကောင်းကောင်းပြောတတ်တယ်။ ဂန့်ဂေါက ဖြစ်တယ်။ အဒိုစွန်လင်း သူ့တရံနာမည်က ကျွန်တော်နဲ့တွဲပြီး ဘုန်းကြီးရဲ့အတွက် လုပ်နေပါတယ်လို့ ငယ်ငယ်လေး ဆက်ချင်တယ်။ ကျေးဇူးတင်တယ်။ တင်ဆက်ပေးဖို့ ဖြစ်ပါတယ်။ အေးအေးသစ္စာက လူတွေအားလုံးပေါ့နော်၊ ကိုယ်ရသီချင်းတစ်ပုဒ်နဲ့ အရင်ဆုံး ပါဝင်ချင်ပါတယ်လို့ အားလုံးကို ဖိတ်ခေါ်ပါတယ်။ အင်မတန် မင်္ဂလာရှိတဲ့ နံနက်ကောင်းပါဆိုတာ။ ဒီမစ်ရှင်အသင်းတော် ရန်ကုန်က စစချင်း ဘုရားကျောင်းလည်း မရှိသေးဘူး၊ ဘာမှ ဘာမှ မရှိသေးခင်ကတည်းက မစ်ရှင်သာသနာပြုခြင်းဟာ အသင်းတော်ရဲ့သွေးကြော၊ အသင်းတော်ရဲ့အသက်ဖြစ်တယ်ဆိုပြီးတော့မှ လှိုင်သာယာမှာ မရှိငါ ရှိငါနဲ့ ကျွန်တော် မစ်ရှင်စခဲ့ပါတယ်။ အဲ့တော့ ဘုရားရှင်ကလည်း ကောင်းချီးပေးပြီးတော့ လှိုင်သာယာဟာ အခု မစ်ရှင်လုပ်ခွင့် မဟုတ်တော့ဘဲနဲ့ အသင်းတော်ဖြစ်လာပါပြီ။ ဘုရားရှင် ကောင်းချီးပေးပါစေ။ အခုတော့ သံလွင်မှာတစ်ခု၊ မြောင်းတကာမှာတစ်ခု၊ နှစ်ခုရှိတယ်။ လှိုင်သာယာလည်းပါတယ်။ ကျွန်တော် အမြဲပဲ တနင်္ဂနွေနေ့တိုင်း ကျွန်တော် ဒီ mission field သာသနာပြုခွင့်အတွက် ဆုတောင်းပေးပါတယ်ဆိုတာ ပထမဆုံး သတိရစေချင်ပါတယ်။ ဒီနေ့ ကြိုးစားပြီးတော့က Mission Sunday ဆိုတဲ့ အောက်တိုဘာလ နောက်နေ့မှာလည်း ဆက်တိုက်ဆက်တိုက်လုပ်ပါမယ်။ တတိယအပတ်မှာ မှတ်ထားပေးပါ။ လာပြီးတော့ ကျွန်တော်နဲ့အတူ ဘုရားဝတ်ပြုတာဟာ အသင်းတော်ကိုယ်စား ကျွန်တော် လှိုက်လှိုက်လှဲလှဲ ကြိုဆိုတဲ့အကြောင်း၊ နှုတ်ခွန်းဆက်တဲ့အကြောင်း ပြောလိုပါတယ်။ ခုန လှိုင်သာယာနဲ့ သံလွင်က သီချင်းဆိုတဲ့အခါမှာ ကျွန်တော် အံ့ဩသွားတယ်။ ဟာ၊ ဒီလောက် လူကြီးရော လူငယ်ရော သီချင်းဘယ်လောက်တတ်တယ်။ ကျွန်တော် မင်းတပ်နယ်မှာ 3 နှစ် ဧဝံဂေလိလုပ်တဲ့အခါကျ သီချင်းနှစ်ပုဒ်ပဲ သင်ပြီးတယ်။ အလွတ်ရအောင် ကြိုးစားတယ်။ ဒါဘာလဲဆိုရင် ကိုယ်တော်ဝန်ခံမှုတော်ဆောင်ရွက် ကျွန်တော် အလျဉ်းမရှိ၊ အလျဉ်းမရှိ။ တိုင်းတော်တွင်၊ တိုင်းတော်တွင် ပထမအလျဉ်း အဲ့ဒါလေ။ တစ်ခုကတော့ ဟို ကောင်းကင်ထဲမှာ သာယာတဲ့ ဘာလဲဆိုတော့ အထုကဒီချက်တဲ့အခါ မွေးနေ့တော်ကြောင့် မွေးနေ့သီချင်းဆိုလို့မရတော့ စွန်စားဖားရောဂါမလို့မဆို အဲ့ဒါကို မင်းသားလို့ ကျွန်တော်လည်းရတယ်၊ သူတို့လည်းရတယ်။ 3 နှစ်အတွင်းမှာ အခုက မကြာသေးဘဲနဲ့ ဒီလောက် ဂီတာနဲ့ action နဲ့ ဆိုနိုင်တဲ့ဟာ ကျွန်တော် အင်မတန်အားရပါတယ်။ မြောင်းတကာလာအောင်ပါပေါ့။ ဒီထက်ကောင်းအောင်နော်။ ပြိုင်ကြပါ။ သီချင်းပြိုင်ကြပါ။ နောက်ဆိုရင် ဘောလုံးကစားတာလည်း ပြိုင်မယ်။ သာသနာပြုတဲ့ကွင်းတွေနော်။ ဒါကဘာလဲ။ စုစည်းမှု။ ဘုရားခင်၌ စုစည်းမှုလည်း ဖြစ်ပါတယ်လို့။ အဲ့ဒါကြောင့် ဒီနေ့ အထူးသဖြင့် ကျွန်တော် Mission Sunday လို့ ကျွန်တော် သတ်မှတ်တဲ့အခါမှာ အိန္ဒိယပြည်ကလာပြီးတော့မှ missiology သာသနာပြုခြင်းအထူးပြုတဲ့ပါရဂူ ရောက်လာတယ်။ စိတ်မပူကြပါနဲ့၊ ကျွန်တော် ဘာသာပြန်ပေးမှာပါနော်။ Pentecost မှာ ပေတရုက သူ့မိခင်စကားနဲ့ဟောတာ အားလုံးနားလည်လို့ အားလုံးနားလည်စေရပါမယ်လို့။ အဲ့ဒါကြောင့် ဒီ Sunday, Mission Sunday မှာ တက်ရောက်လာတဲ့ သာသနာပြုခွင့် တစ်ခွင်ကသော်လည်းကောင်း၊ လှိုင်သာယာအသင်းတော်ကသော်လည်းကောင်း အားလုံး လှိုက်လှိုက်လှဲလှဲ ကြိုဆိုတဲ့အကြောင်း ပြောကြားလိုပါတယ်။ အားလုံး ဘုရားရဲ့ကောင်းချီးပေးပါစေ။ Tua mah ka pia mina. I biakinn a ding a hong hanciampih mahmah. Ahi hang a, i biakinn ap zawh tung kum khat val ta hi a, khat veivei hong kikhawm zo nai lo. U Sian Tang, koi ding si. Koi hi lam nga, hi lam nga. Hi lo khut beng na tuang hi. Phaya kan pa miam miam pi tu le, su dau pi le, mala ne mu. Tua mah bang a, tuni pi na, hih lai tak a, a khat vei ka kikhopna hi a ci u le naute, na om kha uh hia? Ni na kikhawm ngei lo, tuni nipi masa pen. Oi, lungdam a khut khut beng ni, lungdam ni. A lam lai hia, a lam lai hia? Ka mit mang mualmual in a. Lungdam hang hi, lungdam lua hi. Hih biakinnpi a kipat ciangin a pawlpite in a, Topa Khazih le minam a ding ci lunggulh lungput hanciam a ahi en a bang, Zangkong lam tun simun a hong kikhawm un hi. ei Pasian i min a hong piak hi ci hong gen nuam ing. Lungdam. လှိုင်သာယာ၊ မြောက်ဒဂုံ၊ ပြီးတော့ သန်လျင်၊ အဲ့ဒီ မစ်ရှင်ခွဲသုံးခုကနေ ရောက်လာတဲ့ ဧည့်သည်တော်များ၊ ကျေးဇူးတော်မှာ တတ်ပေးပါ။ ကျွန်တော် ဆုတောင်းပေးချင်ပါတယ်။ အားလုံး အားလုံး မြောက်ဒဂုံ၊ လှိုင်သာယာ၊ သန်လျင်၊ ဟုတ်ပြီ။ ကဲ၊ ပထမဆုံး ကျွန်တော် အသင်းတော်ကလည်း ကြိုဆိုတဲ့အနေနဲ့ ခုနကတော့ သီချင်းဆိုတဲ့လူတွေ ဩဘာပေးတယ်။ အားလုံးလည်း လုပ်ပြရအောင်။ Mission field panin ah, tua Myaung Daga mah kuen. Tua panin ah hi Myaung Daga pen Zangkong panin ah tai 35 gamlatna mun om hi. Khua khat in ah, ahi zongin ah, tun semu zong om in khuapi ရွာကြီး ci ding maw. Tua ni huai hang lian khat mah sawm veve hi. Lai mun ah, in ah, tu in ah, Sunday School, Nipi ni kikhop, Nipi ni khop zong, Nipi sial, Nipi sial din ni, Nipi sial nei kai man un ah, tua sum pan ah ka sumpi kidon, sum pan ka ngah sum sum tawh, tuni a kong sil kuan mate, kong le kong i, na khat na ka tawh, hanciamna uh hi ci, ko la masa mawk ing. Tua kei leh a dong na khawng ngaihsun, a zong mi khawng a dei maw. Kei la, Pasian mai-ah, tute i hanciamna tawh hi ci. Pawlpi bek tung a ngen ding ci leng lai thei sa maw. Ai ciang a tua hang hi ci, ko la mawk ing. Masa na. Nipi sial khawm nei ung nai 10, tai na. 10 ni kim bangin ah, tu tha zong Pasian in ah, tu um sung pan in ah, pawlpi sung pan, pate sung pan ah Pasian hong lawng in ah, thupha hong pia, pia mah bangin ah, tua zong nop dang zang thei. Tua khit tak ciang ah, Sani ni zong thunget na nei in ah, Sani ni sim zong. Pu i pu na tha tawh a na mai nawh ding ung cih ko lak ing. Tua tak ciang ah ko le ding hi. Khuamial gam ah khuavak tang ding hi. Sawlu tawh pan nung sawlu. Tapen dai ko chin mun hu nung a. Ni ma le te te u ti sung a pi si ko ke ko le. Nong pai tung ciang a ding maipate hong zawn a, nipi aw ni dan hi, zingsang nai 8 ciang hi biakinn pan pusuak ding ci hong zasak hi. Kikhop man teh i lunggulhgulh, i lungtuptup, mawtaw lei nading thu kikupna om ding ahih manin member sungah a pa khempeuh nong uap nading uh makaite'n hong zawn lai hi. A zomah hong pai ding Sani ni, zingsang nai 10 pan nitak nai 3, YSBC ah Minister Spouse Seminar, sianu siapate, innkuanpihte kimuhkhopna om ding ahih manin i pawlpi pan sianu siapa, sianu ahih leh a lawmpa, siapa ahih leh a lawmnu tawh kimuhkhopna YCBC General Secretary Pastor Ai Lian Pau in nong pai hamtang ding uh zasak hi, minister-te maw. A zomah zing ciang a kipan MBC training, leadership training nam nih om hi. Nam khat pen Youth Leadership Training ci inn nuai Social Hall ah nai 8 lian in tung ding a, khangno li bulletin sungah mu ding hi a. Maw, khangno li zing ciang nai 8 in tung ding, nipi aw ni nga ni dong nisim nai 8 pan nai 3 MBC Youth Leadership Training om ding a, tua zawh Hall T, MBC Hall T ah men, women te pan nih tuak bulletin sungah i mu ding hi, maw, kitel hi. Tuate zingsang nai 8 mah in ah a mun mun ah na tun kim ciat a ding zasak hi. Monday, Tuesday, Wednesday, Thursday, Friday, nai 8 pan nai 3 maw. Tuate i pawlpi sungah kum 60 le a tungsiah Khang Ham Boi no, maw, Khang Ham Boi te kimuhkhopna November ni 6 ni, sap makaite in ah hong vaihawm ahih manin nu le pa, pi le pu maw, 60 le a tungsiah mi 100 diktak a om hi. Tua takah pahtawina pia nuamte in ah nek le dawn ahi zongin, van le nate ahi zongin kipia thei hi ci hong zasak hi. Maw, tuate a zomah ယနေ့ မင်္ဂလာအခါသမယ Mission Sunday မှာပေါ့နော်။ ယခုလို ကျွန်တော်တို့ မိခင်အသင်းတော်နဲ့ အတူတကွ ပူးပေါင်းပါဝင်ပြီးတော့ ခွန်အားပေးကြတဲ့ လှိုင်သာယာ နှစ်ခြင်းအသင်းတော် သင်းအုပ်ဆရာကြီး၊ ခေါင်းဆောင်များ၊ အသင်းသူအသင်းသားများပေါ့နော်။ ပြီးတော့ မြောင်းတကာ သာသနာကွင်းမှ ဆရာဆရာမများ၊ ယုံကြည်သူ ဓမ္မမိတ်ဆွေများပေါ့နော်။ ပြီးတော့ သန်လျင်သာသနာကွင်းကနေပြီးတော့ သင်းအုပ်ဆရာ၊ ဆရာဆရာမများ၊ ခေါင်းဆောင်များနဲ့ မကြာမီ ယုံကြည်သူဖြစ်လာမယ့် ဓမ္မမိတ်ဆွေလောင်းများပေါ့နော်။ အယောက်တိုင်းကို ဘုရားရှင် ကောင်းချီးပေးပါစေ။ အာမင်။ အစည်းအဝေးပြီးလို့ရှိရင် ဒီ social room ပေါ့နော်၊ ပထမထပ်မှာ ကျွန်တော်တို့ နေရာထိုင်ခင်း ပြင်ဆင်ထားပါတယ်။ အစည်းအဝေးပြီးတာနဲ့ မပြန်ကြဘဲနဲ့ ဒီပထမထပ် social hall မှာ နေရာယူပေးကြဖို့ အယောက်တိုင်းကို ဖိတ်ခေါ်ပါတယ်။ ကျေးဇူးတင်ပါတယ်။ လုံတော်မမေ။ ပြင်ဆင်စရာ အနည်းငယ်ရှိပါတယ်။ ဝတ်ပြုခြင်းအစီအစဉ်အောက်မှာ Mission Sunday မှာ 9 နာရီကနေ 11 နာရီထိဆိုတာကို 1 နာရီထိလို့ ပြင်ပေးကြပါ။ ပြီးတဲ့အခါမှာ Thuzak sakna နံပါတ် 13 မှာ Dahpihna, Tal Kam Sian Khai leh Lian Niang San Ngun te Laizom Sanggam pa Mung San Lian pa kum 31 in 18 ni a cih pen 11 ni hi ding hi ci-in ah na na piaksak ung. ပြီးတော့ ကျွန်တော်အနေနဲ့ ဒီနေ့ ဒီမှာ သဘာပတိလုပ်တာ အထူးပဲ ကိုယ့်ကိုယ်ကို ဂုဏ်ယူပါတယ်။ နေပြည်တော်မှာ လွှတ်တော်ထဲမှာ ရောက်သွားသလိုပဲ ရေးတဲ့အတိုင်းလုပ်။ တကယ်လို့ အပိုပြောပြီးရင် ကိုယ့်ဟာကိုယ် တာဝန်ယူဆိုတော့ လွှတ်တော်အမတ်လောင်း ဖြစ်တဲ့အတွက်ကြောင့် အရမ်းဂုဏ်ယူတယ်။ ဒါပေမဲ့ ကျွန်တော် အထူးပဲ မပြောဘဲနဲ့ မနေနိုင်တဲ့ ရင်ထဲက စကားလေးတွေ နည်းနည်းရှိတဲ့အတွက်ကြောင့် ပြောချင်ပါတယ်။ အခုလို မိခင်အသင်းတော်ကြီးက ကျွန်တော်တို့ သာသနာခွဲ အသင်းတော်တွေကို ဒီလိုမျိုး ဖိတ်ခေါ်ပြီးတော့မှ အသင်းတော်ကြီးမှာ ပါဝင်ခွင့် မေတ္တာရပ်ပြုခွင့် ပေးတဲ့အခါမှာ မတန်မှ ကျွန်တော်တို့ ဒီအသင်းတော်က ပျော်ပါတယ်။ ပြီးတဲ့အခါမှာ ကျွန်တော်အနေနဲ့ ဒီလိုမျိုး အသင်းတော်ကြီးမှာ လာပြီးတော့မှ ပါဝင်ဖို့ဆိုတာ ကိုယ့်အနေအထားနဲ့ မဖြစ်နိုင်သေးတိုင်အောင် ဒီဘုရားသခင် ကျေးဇူးတော်နဲ့ ဒီမှာ အသင်းတော်ဆရာကြီးမှစ၍ ဒီသင်းထောက်လူကြီးရဲ့ သဘောထားကြီးတဲ့အတွက်ကြောင့် ကျွန်တော်တို့ကို လိုအပ်တာ အစစအရာရာကို ကူညီပေးပြီးတော့မှ အခုလို ဒီကုလားကျေးဇူး လှိုင်သာယာရော မြောင်းတကာရော ပြီးတဲ့အခါမှာ သံလွင်နဲ့ ကျွန်တော်တို့ကို ဖိတ်ခေါ်ပြီးတော့မှ ဒီကဲ့သို့ နေရာပေးတဲ့အတွက်ကြောင့် အထူးပဲ ကျေးဇူးတင်ပါတယ်ဆိုတာကို ပြောကြားလိုပါတယ်။ ပြီးတဲ့အခါမှာ ဒီကုလားကျေးဇူးအသင်းတော်အနေဖြင့် ကိုယ့်ဟာကိုယ် ရပ်တည်တယ်ဆိုပေမဲ့ နည်းနည်းလေး အများကြီးပေါ့နော်၊ နည်းနည်းလေးမဟုတ်ဘူး၊ အများကြီး အခက်အခဲတွေ ရှိတဲ့အခါမှာ ယခုအချိန်ထိ အသင်းတော်ကြီးကဖြစ်ဖြစ် ကျွန်တော်တို့ ပစ်မထားဘဲနဲ့ ယုံကြည်သူတွေက တဦးတစ်ယောက်ချင်းစီအနေနဲ့ အမြဲတမ်း ဒီပံ့ပိုးပြီးတော့မှ ကူညီပေးတဲ့အတွက်ကြောင့်လည်း ကျွန်တော်တို့ အထူးပဲ ကျေးဇူးတင်တဲ့အကြောင်း ဒီကုလားကျေးဇူးအသင်းတော်ကိုယ်စား ပြောကြားလိုပါတယ်။ ပြီးတဲ့အခါမှာ ကျွန်တော်တို့ ဒီကိုယ့်ဟာကိုယ် ရပ်တည်တယ်ဆိုပေမဲ့ အရမ်းကို မလွယ်တဲ့အပိုင်းတွေ ရှိပါတယ်နော်။ ကျွန်တော် ငယ်ငယ်တုန်းက ခေတ်သစ်မြို့ကို ဗီဒီယိုကြည့်ချင်လို့ တစ်ယောက်တည်းသွားချင်လို့ အမေကို ပူဆာတယ်။ ဒါနဲ့ ကျွန်တော်အမေက တစ်ယောက်တည်း ပြေးသွားလိုက်တယ်။ လမ်းရောက်တဲ့အခါကျတော့ ကြောက်နော်။ ကြောက်ပြီးတော့မှ စောင့်ရင်းစောင့်ရင်းနဲ့ ကျေးဇူးတော်ပဲ စစ်သားဖက်က စက်တော်နောက်လိုက်နေရနော်။ ကျွန်တော်က မေတော့ နောက်ကို လိုက်သွားတယ်။ အသာလေးပဲ ခေတ်သစ်ရောက်သွားတယ်နော်။ အဲ့လိုမျိုးဆိုတော့ ကိုယ်ကတော့ သွားချင်တာ ရပ်တည်ချင်တာ အမှန်ပဲ။ ဒါပေမဲ့ အခက်အခဲတွေ အများကြီးရှိပါတယ်နော်။ ဗီဒီယိုကြည့်ချင်တာနဲ့ ခေတ်သစ်ကို တစ်ယောက်တည်းသွားချင်တဲ့ ခံစားချက်လိုမျိုး ကုလားကျေးဇူးအနေနဲ့ ခံစားတဲ့အတွက်ကြောင့် မိခင်အသင်းတော်ကြီးက အမြဲတမ်း ကျွန်တော်အသင်းတော်ကို ဒီလိုပဲ ပံ့ပိုးပြီးတော့မှ ကူညီပေးဖို့ ကျွန်တော် ထပ်လောင်းပြီးတော့မှ မေတ္တာရပ်ခံချင်ပါတယ်။ ကျွန်တော်အနေနဲ့ ဒီနေ့ တရားဟောမယ့် ဆရာကြီးရဲ့ ရွေးချယ်ထားတဲ့ ကျမ်းပိုဒ်ကို ဖတ်ကြပါမယ်။ ဖြစ်ပါတယ်။ ယေရှုသည် ကြားတော်မူလျှင် ထိုအရပ်မှထွက်၍ လှေကိုစီးလျက် တော၌ ဆိတ်ကွယ်ရာအရပ်သို့ ကြွတော်မူ၏။ လူအစုအဝေးတို့သည် ကြားသိရလျှင် မြို့တော်မှထွက်၍ ကုန်းကြောင်းလိုက်ကြ၏။ ယေရှုသည် ထွက်ကြွ၍ လူများအပေါင်းတို့ကို တွေ့မြင်တော်မူလျှင် သနားခြင်းစိတ်ရှိ၍ လူနာရှိသမျှကို ချမ်းသာပေးတော်မူ၏။ ညဉ့်ဦးရာ၌ တပည့်တော်တို့သည် ချဉ်းကပ်၍၊ ဤအရပ်သည် တောအရပ်ဖြစ်ပါ၏။ မိုဃ်းလည်း ချုပ်ပါပြီ။ လူအစုအဝေးတို့သည် မြို့တော်သို့သွား၍ စားစရာကို ဝယ်စေခြင်းငှာ အခွင့်ပေးတော်မူပါဟု လျှောက်ကြ၏။ ယေရှုက၊ သွားရသောအကြောင်းမရှိ။ Ta lampa tang tung ta hang ei. Ka Kawlpau thei lo pen kisik mahmah ei. မြန်မာစကား မတတ်တာကို နောင်တရတယ်။ Bama saka na male pu chalo. Ma kong bu. I hun ciam pen nai 11 tang hi in. ကျွန်တော်တို့ အချိန်ကန့်သတ်တာတော့ 12 နာရီအထိ ဖြစ်တယ်။ 11 zawh ciang kipan in ciang. Kei a pen a hun ciam a hun nawn lo. အချိန်ကန့်သတ် မရှိတော့ဘူး၊ ကျွန်တော် အချိန်တော့။ Kha Siangtho hong piak bangmah gen ding ta. ဝိညာဉ်တော် နှိုးဆော်တဲ့အတိုင်း ကျွန်တော် ပြောသွားမှာပါ။ Den ciang mipi in la khat in la maisak ding i thei tam. Mite in Jesu nungzuihna lungkia in tawpsan mah leh ci i thei hiam? I thei diam? I sa thei diam? ရမလား မသိဘူး။ Ahih leh, I have decided to follow Jesus? Ci thei hia le? Kong le. Den ciangin ah mipi ni ding lam in sa ni, tua mai-in ah tuni a Mission Sunday kizat ni a kei kisan a thugen ni a kong khak cih ciat pen angtang kisa in ah, hampha kisa in Pasian min ka phat hi. ဒီနေ့ ကျွန်တော် သာသနာ Mission Sunday မှာ ဒီနေရာမှာ ကျွန်တော် တရားဟောခွင့်ရတဲ့အတွက် ဂုဏ်ယူပါတယ်၊ ကျေးဇူးတင်တယ်။ Mission field thum pan a lasak thugen ci leng a, mu thei za thei ka hih manin ka lungdam hi. သာသနာကွင်း သုံးခုကနေပြီးတော့မှ တပည့်တော်ဆုများအနေနဲ့ ဂုဏ်တော်ချီးမွမ်းသံများ၊ စကားပြောသံများ၊ ကျွန်တော်တို့ ကျမ်းစာရွတ်ရသံများကို ကြားရတဲ့အတွက်ကြောင့် ကျွန်တော် ကျေးဇူးအများကြီးတင်တယ်။ A mangthang khate Pasian kiangah i pi lut ciangin Pasian lungsim tawh koih kha hi. ကျွန်တော်တို့ ပျောက်ဆုံးဝိညာဉ်များကို ဘုရားသခင်ဆီမှာ ကျွန်တော်တို့ ခေါ်ဆောင်လာတဲ့အခါမှာ ဘုရားသခင်ရဲ့ နှလုံးတော်ကို ကျွန်တော်တို့ ဒုထိတာပါ။ Tuni TBCY pawlpi in Pasian lungtang a koih kha nasepna i mit a mu a i pi la za thei i hih manin Pasian min phat hang. ကျွန်တော်တို့ TBCY အသင်းတော်အနေနဲ့ ကျွန်တော်တို့ ဒီလို သာသနာလုပ်တဲ့နေရာမှာ ကျွန်တော်တို့ လုပ်တဲ့အရာရဲ့ အသီးအပွင့်များကို ကျွန်တော် မျက်စိနဲ့မြင်ပြီးတော့မှ နားနဲ့ကြားရတဲ့အတွက်ကြောင့် ကျွန်တော်တို့ ဘုရားသခင်ရဲ့ ဂုဏ်တော်ကို ကျွန်တော် ချီးမွမ်းပါတယ်။ Kham le ngun tawh kibawl vantung gam a bei thei ngei lo i tun ciangin, tuni a i muhte pen zakte i lu tungah aksi tang dingte hi uh hi. ကျွန်တော်တို့ ကောင်းကင်နိုင်ငံ ရောက်တဲ့အခါမှာ ကျွန်တော်တို့ ဒီနေ့ မြင်တွေ့ရတဲ့အရာများတို့ဟာ ကျွန်တော်တို့ ခေါင်းပေါ်မှာ ကျွန်တော်တို့အတွက် သရဖူများ ဖြစ်ပါတယ်။ A dang i hih khempeuh i lu tungah tang diam cih bel thei keng ahi zong, tuni a te pen tang ding hi. ကျွန်တော်တို့ တခြားလုပ်တဲ့အရာများ ကျွန်တော်တို့ ကြယ်ပွင့်ကဲ့သို့ ထွန်းလင်းသလားဆိုတာတော့ ကျွန်တော် မပြောတတ်ဘူး။ ဒါပေမဲ့ ကျွန်တော်တို့ ဒီနေ့ မြင်တွေ့ရတဲ့အရာများတို့ဟာ ကျွန်တော်တို့ ကြယ်ကဲ့သို့ လင်းမယ်ဆိုတာတော့ ကျွန်တော် ယုံကြည်ပါတယ်။ Leitungah Khristian hi a pawlpi a i om a hang pen tuni a tawh, tuni a hang bek hi. ကျွန်တော်တို့ ဒီကမ္ဘာလောကမှာ ခရစ်ယာန်တစ်ယောက်အနေနဲ့ ယုံကြည်သူ သူတစ်ယောက်အနေနဲ့ နေရခြင်းဟာ ကျွန်တော်တို့ ဒီအရာအတွက်ပဲ ဖြစ်ပါတယ်။ Khristian khat in mission a hih kei leh Khristian a hihna bei hi. ခရစ်ယာန်တစ်ယောက်အနေနဲ့ သာသနာမပြုဘူးဆိုလို့ရှိရင်တော့ ခရစ်ယာန်ဖြစ်ရတာ အဓိပ္ပာယ်မရှိပါဘူး။ Tua mah bangin ah pawlpi khat in mission a sep kei uh leh pawlpi a hihna uh a bei hi. ထိုနည်း၎င်းပဲ အသင်းတော်တစ်ပါးအနေနဲ့ သာသနာမပြုဘူးဆိုလို့ရှိရင်တော့ အဲ့ဒီအသင်းတော်ရဲ့ တည်ရှိရခြင်းဟာ အဓိပ္ပာယ်မရှိဘူး။ Tua ahih manin ah tuni in ah TBCY te le Zomi Khristian khempeuh hong hanthawn nopna pen na dang khempeuh paisan a mission pen i mitsuan den ding tuni a kipan in ah deihhuai sa ing. အဲ့ဒီအတွက်ကြောင့် ကျွန်တော် ဒီနေ့ TBC အသင်းတော်နဲ့တကွ ကျွန်တော်တို့ ဇိုမီများကို ကျွန်တော် အားပေးတိုက်တွန်းလိုတာက တခြားသောအရာများကို ထားခဲ့ပြီးတော့မှ ဒီသာသနာလုပ်ငန်းကိုပဲ မီးမောင်းထိုးပြီးတော့မှ မျက်ခြည်ပြည့်ဖို့ ကျွန်တော် အားပေးလိုပါတယ်။ Mission field a missionary te tungah tuni in ah lungdam thu ka gen hi. သာသနာကွင်းအသီးသီးမှာ အမှုတော်ဆောင်ကြသော သာသနာပြုဆရာများအပေါ်မှာလည်း ကျွန်တော် ဒီနေ့ ကျေးဇူးတင်စကားပြောချင်ပါတယ်။ Enhuai ka sa hi. ကျွန်တော် အားကျပါတယ်။ A haksatnate uh, a thuaknate uh i theihpih loh hangin vangam i tun ciangin i en dingte hi uh hi. သူတို့ ခံစားရတဲ့၊ ခံရတဲ့ ဒုက္ခဝေဒနာများ ကျွန်တော် မသိရပေမဲ့ ကောင်းကင်နိုင်ငံ ကျွန်တော် ရောက်တဲ့အချိန်မှာ ကျွန်တော်တို့က သူတို့ရဲ့ ရမယ့် သရဖူများအတွက် ကျွန်တော် အားကျရမှာ ဖြစ်ပါတယ်။ Missionary a kuante kuaman tuni in ah pawlpi mite in hong theih lo a, haksatna na tuahte hong theihpih loh hangin Pasian in hong theihpih in vangam i tun ciangin Pasian theihte, a pahtawite hi ding hi uh teh. ဒီနေ့ သာသနာပြုတဲ့ သာသနာပြုဆရာများ ဘယ်သူကမှ အသိအမှတ်မပြုသည့်တိုင်အောင် ကောင်းကင်နိုင်ငံကို ရောက်တဲ့အခါမှာ ဘုရားသခင်က အသိအမှတ်ပြုမယ့် ဂုဏ်ပြုမယ့်သူများ ဖြစ်ကြပါတယ်။ Tuni a naupang hi ta leh, nupi hi ta leh, i san a la hong sa, a lim tawh hong hih, ahih kei leh choreography cihte khawng hong hihte, talent nei mahmah ngen. ahi uh ci mu hi. ဒီနေ့ သာသနာ့အဖွဲ့အသီးသီးကနေ လာပြီးတော့မှ ဒီနေရာ ဖျော်ဖြေတင်ဆက် ဂုဏ်တော်ချီးမွမ်းကြကုန်သော ကျွန်တော်တို့ သာသနာ့အဖွဲ့အသီးသီးမှ လာရောက်သော ကျွန်တော်တို့ ဓမ္မမိတ်ဆွေအသီးသီးတို့ဟာ တကယ့်ထူးတဲ့ ပါရမီရှင်များ ဖြစ်တယ်ဆိုတာ ကျွန်တော်တို့ တွေ့ရပါတယ်။ Tua naupangte pantah to lehang nidang ciangin amau mi le sate adingin ah makai hong suak ding uh hi. ဒီကလေးသူငယ်များ ကျွန်တော် ကောင်းကောင်းပြုစုမယ်ဆိုလို့ရှိရင်တော့ တစ်နေ့ကျရင် ကျွန်တော်တို့ရဲ့ လူမျိုးများအတွက် ခေါင်းဆောင်ကြီးများ ဖြစ်လာမှာ ဖြစ်ပါတယ်။ Tun zingsang a i thugen ding pen Jesu nungzuihna cih thu hi. ဒီမနက် ကျွန်တော်တို့ ဝေငှသက်သေခံသွားရမယ် ကျွန်တော်တို့ တရားဟောချက်ဟာဆိုလို့ရှိရင်တော့ ယေရှုနောက်လိုက်ခြင်း ဖြစ်ပါလိမ့်မယ်။ ကျွန်တော်တို့ Tuni a hih san a hong pai khawm khempeuh Jesu nungzui hi hang. ကျွန်တော်တို့ ဒီနေရာမှာ လာရောက်ကြတဲ့သူအားလုံးတို့ဟာ ယေရှုရဲ့ နောက်လိုက်များ ဖြစ်ကြပါတယ်။ I nungzuihna bang hi hiam cih tuni in ah en kik pak leng. ကျွန်တော်တို့ ယေရှု ကျွန်တော်တို့ နောက်လိုက်တဲ့နေရာမှာ ကျွန်တော်တို့ ဘာလဲ ဘယ်လိုလိုက်တယ်လဲဆိုတာ ကျွန်တော် ပြန်လည် ကျွန်တော်တို့ ပြန်ကြည့်ရအောင်။ Tena ka la gen a phuak a gen uh ciangin ah India North East a Garo te, Garo namte khat in tuak in ah, I have decided to follow Jesus, no turning back. ခုန ကျွန်တော်ပြောတဲ့ သီချင်းဟာဆိုလို့ရှိရင် အိန္ဒိယမြောက်ပိုင်းကနေ စပ်ဆိုတဲ့ သီချင်းဖြစ်တယ်။ ကျွန်တော် ယေရှုနောက်လိုက်ဖို့ ဆုံးဖြတ်ခဲ့ပါပြီဆိုတဲ့ သီချင်းဖြစ်ပါတယ်။ The world before me, the cross before me, the world behind me, no turning back. ကျွန်တော် လောကကြီးကို ကျောခိုင်းပြီးတော့မှ ကားတိုင်ကို ရှေးရှုပါမယ်ဆိုပြီးတော့မှ နောက်ပြန်မလှည့်တော့ဘူးဆိုတော့ စပ်ဆိုထားတဲ့ သီချင်းဖြစ်ပါတယ်။ Leitung vangliatna, minthanna, sum le pai hauhnate khempeuh pen ka nung lamah koih in ah singlamteh masuan ding hi ci. ဒီလောကီစည်းစိမ်ဥစ္စာ လောကီနဲ့ ဆက်ဆိုင်သောအရာများကို ကျွန်တော် ကျောခိုင်းပြီးတော့မှ လက်ဝါးကပ်တိုင်ကိုပဲ ကျွန်တော် ရှေးရှုပါမယ်ဆိုတဲ့ သီချင်းဖြစ်ပါတယ်။ Kuamah hong zui kei leh zong ken ka zui veve ding hi ci. ဘယ်သူကမှ ကျွန်တော်နောက်ကို မလိုက်သည့်တိုင်အောင် ကျွန်တော် ယေရှုနောက်ကို လိုက်ပါမယ်ဆိုတဲ့ သီချင်းဖြစ်ပါတယ်။ Tua effect in ah ei pau a sa thei ten sa ding, Kawl pau in Mang pau in i theih bang in ah effect a ding in ah khatvei sa ding hi. ဒီသီချင်းကို ကျွန်တော်တို့ ကိုယ်ဆိုနိုင်တဲ့ ဘာသာစကားနဲ့ ကျွန်တော် အားလုံး မတ်တတ်ရပ်ပြီးတော့မှ ဆိုကြရအောင်။ I have decided to follow Jesus. I have decided to follow Jesus. I have decided to follow Jesus. No turning back, no turning back. The world before me, the world behind me. The cross before, the world behind me. The cross before me, the world behind me. The cross before me, the world behind me. No turning back, no turning back, no turning back. မြန်မာစကား ဗမာစကားတွေ ကုန်လုနီးပါပြီ။ I Lai Siangtho i et leh ကျွန်တော် ကျမ်းစာကို ကြည့်တဲ့အခါမှာ Luka a lian 9 a neu 23 ah ရှင်လုကာခရစ်ဝင် အခန်းကြီး 9 အငယ် 23 မှာ Topa Jesu in ယေရှုက ဒီလိုပြောတယ်။ Mi in ka nung hong zuih nop uh leh လူတစ်ယောက်က ငါ့နောက်ကို လိုက်ချင်လို့ရှိရင် ama haksatnate mangngilh in. မိမိရဲ့ ဟို အခက်အခဲများကို ကျောခိုင်းပြီးတော့မှ မေ့ပျောက်ပြီးတော့မှ Ama deihtelnate mangngilh in. ကိုယ့်ကိုယ်ကို ငြင်းပယ်ပြီးတော့မှ Nisim singlamteh pua in hong zui hen. နေ့တိုင်း ကိုယ့်ကားတိုင်ကို ထမ်းပြီးတော့မှ ငါ့နောက်ကို လိုက်ပါစေ ဆိုပြီးတော့မှ ပြောတယ်။ Tuni in ah a no nel a sut man lo ding ciang a lom a lom a beu a beu in ah kigen uh ni. ကျွန်တော်တို့ ဒီကနေ့တော့ အသေးစိတ်ပြောမယ့်အချိန်တော့ မရှိပါဘူး။ အဲ့ဒီအတွက်ကြောင့် ကျွန်တော်တို့ ခြုံပြီးတော့မှပဲ ပြောတာပါ။ Ka gen masak nop pen. ပထမဦးဆုံး ကျွန်တော်ပြောလိုတာကတော့ Topa Jesu nungzuih pen aana hi lo hi. ယေရှုနောက်လိုက်ခြင်းဆိုတာကတော့ အတင်းအဓမ္မ လိုက်ရတဲ့အရာ မဟုတ်ပါဘူး။ Aana mah hoh uh. မဟုတ်ဘူးတဲ့။ A dik hia? Mah maw? Ha? Manai lu. Aana manai lu maw? Bang hang hiam cih leh. ဘာဖြစ်လို့လဲဆိုတော့ Topa Jesu in a nungzuite ciangciang in ah a ban a kai, a ban tang a kai lo hi. ယေရှုက သူ့တပည့်တော်များကို ခေါ်တဲ့အချိန်မှာ သူ လက်ကနေ အတင်းအဓမ္မ မဆွဲပါဘူး။ Thupia bangin ah sam lo hi. အမိန့်ကဲ့သို့ သူကလည်း လူကို Mi ka nung hong zuih nop uh leh ci. လူတွေ အကြင်သူတွေ ငါ့နောက်ကို လိုက်မယ်ဆိုလို့ရှိရင် ဆိုတော့မှ တစုံတစ်ယောက်က ငါ့နောက်ကို လိုက်ချင်တယ်ဆိုလို့ရှိရင် ဆိုတော့ A zuih nop leh zui ding, a zuih nop kei leh zui lo. အဲ့ဒီအတွက်ကြောင့် သူ့မှာ ရွေးချယ်ပိုင်ခွင့်ရှိတယ်။ လိုက်ချင်လို့ရှိရင် လိုက်လို့ရတယ်လို့ ငြင်းလို့လည်းရတယ်။ Aana hi lo. အာဏာမဟုတ်ဘူး၊ အတင်းမခေါ်ပါဘူး။ Tua manin TBC missionary ten Christian hi ding a aana hong la uh hi, kuaman ci thei lo ding ahi, mission field ten. ကျွန်တော်တို့ ထိုနည်း၎င်းပဲ သာသနာ့ကွင်းမှာရှိကြသော ဓမ္မမိတ်ဆွေများအနေနဲ့ TBC အသင်းတော်ကနေ ငါတို့ကို အတင်းအဓမ္မခေါ်တယ်လို့ မပြောကြပါနဲ့။ Sum le pai tawh a kilei Christian te, Christian sit hi lo hi. ပိုက်ဆံနဲ့ခေါ်တဲ့ ခရစ်ယာန်၊ ပိုက်ဆံနဲ့ဆွဲဆောင်တဲ့ ခရစ်ယာန်များ တကယ့်အစစ်မှန်တဲ့ ခရစ်ယာန်မဟုတ်ဘူး။ Nek le dawn le nikten puansilh tawh a kilei Christian te, Christian sit hi lo hi. လူများများနဲ့တောင်ဆိုပြီးတော့မှ ဝတ္ထုပစ္စည်းတွေနဲ့ သွေးဆောင်တဲ့ ခရစ်ယာန်များတို့ဟာ စစ်မှန်တဲ့ ခရစ်ယာန်မဟုတ်ပါဘူး။ Tuate a tuh i cihte hi. ဒါကတော့ ခရစ်ယာန်အတုလို့ပဲ ခေါ်ရမှာပါ။ Christian a sit mah hoh uh, Christian a tuh hoh de. Tua ahih manin ah kuamah peuh tuni a i sanam kikhawmte, kei bel zawhthawh thu tawh, thakum tawh Christian ahi ve maw ci thei lo ding hi. အဲ့ဒီအတွက်ကြောင့် ကျွန်တော် ဒီနေရာမှာ ရောက်ရှိလာတဲ့ ယုံကြည်သူ လူသစ်များအနေနဲ့ ကျွန်တော် ကျွန်မဆိုလို့ရှိရင်တော့ အတင်းအဓမ္မနည်းနဲ့ သူတို့က ဆွဲဆောင်လို့ ခေါ်လို့ ခရစ်ယာန်ဖြစ်လာတာပါလို့ ဘယ်သူမှ ပြောလို့မရပါဘူး။ မပြောရဘူး။ Eima siat le phat theihna tawh, i deihtelna tawh Jesu nung a zui hi hang. ကျွန်တော်တို့ ဒီနေ့ ယေရှုနောက်ကို လိုက်ရခြင်း၊ ခရစ်ယာန်ဖြစ်လာရခြင်းဟာ ကျွန်တော်တို့ရဲ့ ရွေးချယ်ပိုင်ခွင့်၊ ကျွန်တော်တို့ရဲ့ ဆင်ခြင်ဆုံးဖြတ်ပြီးတော့မှ ကျွန်တော်တို့ကိုယ်တိုင်က ရွေးချယ်လို့ ခရစ်ယာန်ဖြစ်လာကြတာ ဖြစ်ပါတယ်။ Jesu nung a zuite hamphatna le haksatna i tuak ding om hi. ယေရှုနောက်ကို လိုက်ပြီဆိုလို့ရှိရင်တော့ ကျွန်တော်တို့မှာ အခွင့်အရေးရှိသလို ကျွန်တော်တို့ ကောင်းကြီးမင်္ဂလာရှိသလို ကျွန်တော်တို့ ရရှိခံစားရမယ့် ဒုက္ခဆင်းရဲခြင်းလည်း ရှိပါတယ်။ Jesu nung zui ding a i kipiak ciangin, ယေရှုနောက်လိုက်ဖို့ ကျွန်တော်တို့ ဆက်ကပ်လိုက်တဲ့အခါမှာ i khelhna khempeuh hong maisak hi. ကျွန်တော်တို့ အပြစ်အားလုံးကို သူက ခွင့်လွှတ်တယ် ယေရှုက။ Sum le pai tawh a kimaisak thei lo. ပိုက်ဆံနဲ့ ငွေကြေးပိုက်ဆံနဲ့ ခွင့်လွှတ်လို့မရတဲ့ Ganhing sisan tawh a kimaisak thei lo. တိရစ္ဆာန်ရဲ့အသွေးနဲ့ ပူဇော်လို့မရတဲ့ ခွင့်လွှတ်လို့မရတဲ့အရာ။ I khelhna, i mawhna Pasian in hong maisak hi. ကျွန်တော်တို့မှာရှိသော အပြစ်များကို ဘုရားသခင်က ခွင့်လွှတ်တော်မူတယ်။ Omdan hoih, gamtat hoih tawh kimaisak thei lo hi. ကျွန်တော်တို့ ကိုယ်ကျင့်တရားအားဖြင့် အဲ့ဒီအပြစ်တရားကို ခွင့်လွှတ်လို့မရပါဘူး။ Tua i mawhnate maisak a om ciangin Pasian ta hihna kingah hi. အဲ့ဒီအပြစ်ကနေ ခွင့်လွှတ်ခြင်းရတဲ့အခါမှာ ဘုရားသားသမီးများ ဖြစ်ရသောအခွင့်ကို ကျွန်တော် ရရှိတာ ဖြစ်ပါတယ်။ Pasian ta hihna i ngah ciangin i sih, leitung nusia i sih ciangin i kha pen vantung gamah a kisia thei nawn lo, a tawntung a tawntung gamah Topa Jesu tawh mangkhawm ding hi. ကျွန်တော် ဘုရားသားဖြစ်ရသော အခွင့်ကို ရရှိသောသူများတို့ဟာ ကျွန်တော်တို့ တနည်းကျ အသက်ထွက်တဲ့အခါမှာ သေတဲ့အခါမှာ မပျက်စီးနိုင်တော့သော ကောင်းကင်နိုင်ငံမှာ ကျွန်တော်တို့ စံမြန်းမှာ ဖြစ်ပါတယ်။ Tua banga Pasian ta hihna, a tawntung nuntakna i ngahna, i mawhnate maisak a omna, i pianthakna, i hamphat mah bangin ah haksatna zong i phut ding om hi. ကျွန်တော်တို့ အပြစ်ကို ဘုရားက ခွင့်လွှတ်တယ်။ ဘုရားသခင်က သားဖြစ်ရသော အခွင့်ကိုလည်း ပေးတယ်။ နောက် ကောင်းကင်နိုင်ငံမှာလည်း နေရာချပေးထားတယ်ဆိုတဲ့အတွက်ကြောင့် ကျွန်တော်တို့ တစ်ဖက်မှာ ကြည့်တဲ့အခါမှာ ကျွန်တော်တို့ ပေးရမယ့် အခွန်အခတွေ ရှိပါတယ်။ Jesu nung i zuihna kipanin ah i nuntak zia a paisa, i gamtat paisa khempeuh kizang thei nawn lo hi. ယေရှုနောက်လိုက်ဖို့ ကျွန်တော်တို့ ဆုံးဖြတ်လိုက်တာ ဆက်ကပ်လိုက်တာနဲ့ တခါတည်း ကျွန်တော်တို့ တပြိုင်နက် ကျွန်တော်တို့ ဘဝဟောင်းကို အသုံးချလို့ မရတော့ဘူး။ ဘဝဟောင်းကို ကျွန်တော်တို့ ထားခဲ့ရမှာ ဖြစ်ပါတယ်။ Lampi thak a kitawm hi ta. ကျွန်တော်တို့ လမ်းသစ်ကို လိုက်လျှောက်နေတာ ဖြစ်ပါတယ်။ Nidang a nuam i sakte hih theih nawn lo hi. တစ်ချိန်တုန်းက ကျွန်တော်တို့ ကောင်းတယ် ပျော်တယ်လို့ ထင်တဲ့အရာကို ကျွန်တော်တို့ လုပ်လို့ မရတော့ပါဘူး။ Topa deihna lo a la i sakte sak theih nawn lo hi. ကျွန်တော်တို့ သီချင်းဆိုတဲ့အခါမှာလည်း ဘုရားသခင်ကို ကျေနပ်စေတဲ့ သီချင်းပဲ ကျွန်တော်တို့ I nek i dawnte nek theih nawn lo, dawn theih nawn lo. အရင်တုန်းက ကျွန်တော်တို့ တစ်ခါတုန်းက သောက်စားခဲ့တဲ့အရာများကိုလည်း သောက်စားလို့ မရတော့ပါဘူး။ Nuam i sakte hih theih nawn lo hi. ပျော်တယ်ထင်တဲ့အရာများ လောကီစည်းစိမ်များလည်း ကျွန်တော်တို့ ပျော်လို့ မရတော့ပါဘူး။ Tua bang i nuntak ngam kei leh Jesu nungzui mang hi thei lo ding hi a. ကျွန်တော်တို့ ဒီအတိုင်း အသက်မရှင်နိုင်ဘူးဆိုလို့ရှိရင်တော့ ခရစ်တော်ရဲ့ နောက်လိုက် အစစ်အမှန် မဖြစ်နိုင်ပါဘူး။ Tua ahih manin den a ka la gen i sak theih loh pen mite in Jesu nungzuihna simmawh in ah, nuihsan in ah, lungkia a lungkia thang in ah, ken bel Jesu nungzuihna suklawh kei ning ci hi. သူများက ယေရှုနောက်ကို မလိုက်ဘဲနဲ့ ယေရှုနောက်လိုက်ခြင်းကို ကဲ့ရဲ့ပြစ်တင်ပြီးတော့မှ ရှုတ်ချပြီး ပြီးတိုင်အောင် ကျွန်တော်အနေနဲ့ ယေရှုနောက်လိုက်ခြင်းအားဖြင့် ကျွန်တော် အရှုံးမရှိပါဘူးဆိုပြီးတော့မှ စပ်ဆိုထားတဲ့ သီချင်းဖြစ်ပါတယ်။ ကျွန်တော် ဆိုလို့မရတဲ့ သီချင်းဖြစ်ပါတယ်။ Ka theihkhelh kei leh Sia Lang Do Khup phuak la khat mah, aw hong zui ning maw singlamteh kua in ci ngeungeu hi. ကျွန်တော် မမှားဘူးဆိုရင်တော့ ဆရာလင်တိုခု စပ်ဆိုထားတဲ့ သီချင်း ကိုယ်တော်နောက်တော်ကို လိုက်ပါမယ်ဆိုတဲ့ သီချင်းလည်း ရှိပါသေးတယ်။ A ci ngeungeu pen na le thei hiam? Ei pau, pau dangte sang a ci ngeungeu ci pen a dawng en seng ci bang hi. A kilawm mahmah. Aw, zui ning maw, singlamteh kua in ci ngeungeu ve. တကန်းတကနဲ့ပေါ့။ Tua bangin ci le maw. Singlamteh kua zui ding pen, singlamteh kua zui ding e, ha, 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 ci thei lo hi maw. Haksatna tampi tawh Topa Jesu nung i zuih kul hi. လက်ဝါးကပ်တိုင် ထမ်းပြီးတော့မှ နောက်တော်ကို လိုက်ပါမယ်ဆိုတာက တကယ်ပျော်စရာကောင်းတဲ့အရာတော့ လမ်းတော့ မဟုတ်ပါဘူး။ Tua banah Topa Jesu nung a zui a piangthak mithak a suakte bangci hiam cih leh mihing man ding i hi hi. ဒါတင်မကသေးဘူး၊ ကျွန်တော် ယေရှုနောက်လိုက် တပည့်တော်များတို့ဟာ လူများကို ပြန်လည်ရရှိဖို့ ဖြစ်ပါတယ်။ Marku a lian 1 a neu 17 ah. ရှင်မာကု ခရစ်ဝင်ကျမ်း အခန်းကြီး 1 အငယ် 17 မှာ Topa Jesu in ka nung hong zui un. ယေရှုက ငါ့နောက်ကို လိုက်ကြတော့။ Bang ci hiam, mi a mante kong suaksak ding. လူကို များသောတငါများ ဖြစ်စေမယ်ဆိုပြီးတော့မှ ယေရှုက ပြောတယ်။ Kuate a mi mante? လူကို များတဲ့တငါများဆိုတာ ဘယ်သူလဲ။ Ei theihna pen palikte maw. ကျွန်တော်သိတာကတော့ ရဲတွေပေါ့။ ရဲတွေက လူတွေဖမ်းတယ်ပေါ့။ Jesu in palikte nong bawl ning ci lo e. ယေရှုက မင်းတို့ကို ရဲဖြစ်စေမယ်လို့ မပြောပါဘူး။ Kua mite i mat ding? ကျွန်တော်တို့ ဖမ်းကြမယ့်အရာက ဘယ်သူများလဲ။ Direct translation. Kha nuntakna a nei lo. Tua mite kha nuntakna i neihsak ciangin mi mante. ဝိညာဉ်ရေးရာမှာ ပျောက်ဆုံးသောသူများ၊ ကို ကျွန်တော်တို့ ဝိညာဉ်အသစ် သွင်းပေးတဲ့အခါမှာ ကျွန်တော်တို့ လူကို မျှားသောတံငါ၊ ကျွန်တော်တို့ လူကို ဖမ်းသောသူများဆိုတာ အဲ့ဒါကို ပြောချင်တယ်။ Mission nasep i cih cih pen tua hi ve aw. သာသနာပြုတယ်ဆိုတာက ဒါကို ပြောတာပါ။ A mangthang khate i mat kei leh tua pen mission hi ngei lo ahi. ပျောက်ဆုံးဝိညာဉ်များကို ကျွန်တော်တို့ မဖမ်းဘူး၊ မရဘူးဆိုလို့ရှိရင်တော့ ဒါက သာသနာပြုတယ်လို့ မခေါ်ပါဘူး။ Thu i nget ciang a Topa thupha hong pia in. ဆုတောင်းတဲ့အခါမှာ ကျွန်တော်တို့ ကောင်းကြီးပေးပါ၊ ကိုယ်တော်ရှင် ကောင်းကြီးပေးပါ။ Hong cidamsak in. ကျန်းမာခြင်းကို ပေးပါ။ Ka tate thupha pia in. ကိုယ်တော်ရှင် သားသမီးတို့ကို A laisinna uah ကျွန်တော် သားသမီးတို့ကို ကောင်းကြီးပေးပါ။ သူတို့ ပညာရှာဖွေတဲ့နေရာမှာ Zi hoih pasal hoih neisak in. ကျွန်တော်တို့ ယောက်ျားကောင်းကောင်း မိန်းမကောင်းကောင်း ပေးပါဆိုပြီးတော့ ဆုတောင်းတယ်။ Kumpi nasep musak in. အလုပ်ကောင်းကောင်း ပေးပါဆိုပြီးတော့ ကျွန်တော် ဆုတောင်းတယ်။ Ka inn ka lo ding hong pia in. ကျွန်တော်တို့ နေဖို့အိမ် ပေးပါဆိုတော့ ဆုတောင်းတယ်။ Hihte pawl bel mission thungetna hi lo hi. ဒါ ဒီလိုပုံစံမျိုး ဆုတောင်းတာက သာသနာပြုခြင်းနဲ့ သက်ဆိုင်သော ဆုတောင်းခြင်း မဟုတ်ပါဘူး။ Ai, bang ei pau bang ci ding a, selfish prayer. အတ္တဆန်တဲ့ ဆုတောင်းခြင်းပေါ့နော်။ ကျွန်တော်တို့ ကိုယ့်အတ္တအတွက် ကိုယ့်အတွက်ပဲ ဆုတောင်းတာ ဖြစ်တယ်။ Ei pu dai ding te bek ngaihsun. ကျွန်တော်တို့ ကိုယ့်အတွက်ပဲ စဉ်းစားပြီးတော့မှ ဆုတောင်းတာ ဖြစ်တယ်။ မိမိ Midang in a tang khak ding na lau. သူတစ်ပါးက ရဖို့ ကျွန်တော်တို့ စိုးရိမ်တယ်။ Ei bek in tam ding, pua nei nai ding, nen nuam nuam ding leh. ဒီကောင်းကြီးအားလုံးကို ကျွန်တော် ပိုက်ထွေးပြီးတော့မှ ကျွန်တော်ပဲ ကျွန်တော် ကြိုက်သလို သုံးချချင်တယ်ဆိုတဲ့ သဘောမျိုး ဖြစ်တယ်။ Ahi hang mission tawh kisai a thungetna ahih ciangin, Topa ka inn veng, ka inn pam, nangmah hong thei lote theisak in. ဒါပေမဲ့ ကျွန်တော် ဆုတောင်းတဲ့ ဆုတောင်းခြင်းဟာ သာသနာပြုခြင်းနဲ့ သက်ဆိုင်သော ဆုတောင်းခြင်း ဖြစ်လာတဲ့အခါမှာ ကျွန်တော် အနီးအနားမှာရှိသောသူများ၊ ကျွန်တော် သက်ဆိုင်သောသူ အိမ်နီးနားချင်းများ ကိုယ်တော်ရှင် ပြောင်းလဲစေပါဆိုတော့ ကျွန်တော် ဆုတောင်းရမှာ ဖြစ်တယ်။ Amau kiangah na gupna thu a gen dingin ah. သူတို့ဆီမှာ ကယ်တင်ခြင်း သတင်းကောင်းကို ဟောပြောဖို့အတွက် Tua mah bangin i sum i paite zong a mangthang khate mat ahih theih nading a i piakte mission a ding a i piak hi. ဖြစ်တယ်။ နောက်ပြီးတော့မှ ကျွန်တော် ပေးလှူတဲ့ ပေးကမ်းခြင်းတွေ၊ ငွေကြေး ပိုက်ဆံများကို ကျွန်တော် ပေးကမ်းတဲ့အခါမှာ သာသနာပြုတဲ့နေရာမှာ ကျွန်တော် ပေးလှူဖို့အတွက် ဖြစ်ပါတယ်။ A nuamsa a lam lam a, hallelujah, praise the Lord, ci ci a lam lam dingin ah Topa Jesu in hong sam lo hi. ကျွန်တော်တို့ကို ဘုရားသခင်က သူ့နောက်လိုက်ကို ခေါ်တဲ့အခါမှာ ကျွန်တော်တို့ ပျော်ပြီးတော့မှ တစ်ချိန်လုံးပဲ ကခုန်ပြီးတော့မှ လုပ်ဖို့ ကျွန်တော်တို့ကို ဘုရားသခင်က ခေါ်တာ မဟုတ်ပါဘူး။ I gupkhiatna i ngahna lungdamna hangin ah lam kei ni ci lo dei, lam ding. ကျွန်တော်တို့ ကယ်တင်ခြင်းရတဲ့အတွက်ကြောင့် ကျွန်တော်တို့ မကခုန်ရဘူးလို့ ကျွန်တော် ပြောချင်တာ မဟုတ်ပါဘူး။ Tua tan ah tawp lo ding. ဒါပေမဲ့ ဒီကခုန်ခြင်းမှာ ကျွန်တော် အဆုံးသတ်တယ် မဟုတ်ပါဘူး။ A bul kipatna pan ding hi. ဟုတ်ပြီ၊ ဒါကတော့ ကျွန်တော် အစပြုခြင်းပဲ ဖြစ်တယ်။ Tua bang ahih theih nadingin ah ဒီလို ဖြစ်နိုင်ဖို့အတွက် Johan a lian 21, a neu 15 pan sim le hang. ရှင်ယောဟန်ခရစ်ဝင် အခန်းကြီး 21 အငယ် 15 ကနေပြီးတော့မှ စဖတ်မယ်ဆိုလို့ရှိရင် Topa Jesu le Peter a kihona uah. သခင်ခရစ်တော်ယေရှုနဲ့ ပေတရု စကားပြောတဲ့နေရာ ရှိတယ်။ Topa Jesu in, Peter, nang hihte sangin kei nong it zaw hiam, a ci. ပေတရု၊ ဒီလူတွေ ချစ်တာထက် သင် ငါ့ကို သာ၍ ချစ်သလားဆိုတော့မှ ယေရှုက ပေတရုကို မေးတယ်။ Peter in, it mah ing ei Topa. ဟုတ်ပါတယ် ကိုယ်တော်၊ ဒီလူတွေထက် ကိုယ်တော့်ကို ကျွန်တော် သာ၍ ချစ်ပါတယ်ဆိုတော့ Thu deihtak a dot ciangin ah Peter zong a lungkham hi. သုံးကြိမ်တိုင်တိုင် ဒီလို မေးတဲ့အခါမှာ ပေတရုလည်း မခံနိုင်တော့ဘူး။ သူက စိတ်ထဲမှာ Topa hong it ing cih na thei ve leh. ကိုယ်တော်ကို ကျွန်တော် ချစ်တယ်ဆိုတာ ကိုယ်တော် သိတာပဲဆိုပြီးတော့မှ သူက သုံးကြိမ်တိုင်တိုင် ယေရှုက မေးတဲ့အခါမှာ သူက ဒီလိုပဲ ပြန်ဖြေတယ်။ Thum vei sinsen hong it ing a cih ciangin သုံးကြိမ်တိုင်တိုင် သူက ချစ်တယ်ဆိုတော့ ပြန်ဖြေတဲ့အခါမှာ Topa Jesu in ahih leh hong zui o lei ci. ဒါဆိုလို့ရှိရင်တော့ ငါ့နောက်ကို လိုက်ပါဆိုတော့ ယေရှုက ပြန်ပြောတယ်။ Topa Jesu a zui taktak dingin bel amah pen i zi, i ta, i pasal, i sanggamte sangin i it zaw kul hi. ယေရှုနောက်လိုက် တကယ်လိုက်မယ်ဆိုလို့ရှိရင်တော့ သူ့ကို ကျွန်တော် မိဘများ၊ ညီအစ်ကိုများ၊ ကျွန်တော် သားသမီးများထက် သူ့ကို ပိုပြီးတော့မှ ကျွန်တော် ချစ်ဖို့လိုအပ်တယ်။ I piangthak ciangin tavuan nei a piangthak hi hang. ကျွန်တော် born again ဖြစ် ကျွန်တော် အသက်တာ ပြောင်းလဲတဲ့ ယေရှု ကယ်တင်ခြင်း သတင်းကောင်းကို လက်ခံတယ်ဆိုတာနဲ့ ကျွန်တော် တာဝန်က လိုက်လာတယ်။ A mangthang khate a man dingin ah gupkhiat hi mawk hi. ကျွန်တော်တို့ ပျောက်ဆုံးယာဉ်များကို ဖမ်းဖို့၊ ရရှိဖို့၊ ရှာဖို့အတွက် ကျွန်တော်တို့ ကယ်တင်ခြင်းရတာ ဖြစ်ပါတယ်။ Tua i theih loh ciangin အဲ့ဒါကို ကျွန်တော် နားမလည်တဲ့အခါမှာ Pasal hi napi numei a kisa khawng tawh kibang i hi. ယောက်ျားဖြစ်လျက်သားနဲ့ မိန်းမလို့ ကိုယ့်ကိုယ်ကို ထင်တာနဲ့ အတူတူလောက်ပဲ ဖြစ်တယ်။ Tua ahih manin ah i Lai Siangtho simna den ah hun pa nong simsak. ခုန ကျွန်တော် သဘာပတိက ဖတ်ကြားသွားတဲ့ ကျွန်တော် ကျမ်းပိုဒ်မှာ Nai 2 nai 3 sung khawng ka gen zel pen tun ka tawpna zat hong sawm ziau te ve. ကျွန်တော် ဒီကျမ်းပိုဒ်ကိုကျတော့ တကယ်တမ်းကျတော့ ကျွန်တော် တခြားနေရာမှာ 2 နာရီ 3 နာရီလောက် ဟောတဲ့သတင်းဖြစ်တယ်။ ဒါပေမဲ့ ကျွန်တော် နိဂုံးချုပ်ပိုင်းမှာပဲ ကျွန်တော် ဒီနေ့ Matthew a lian 14, a neu 13 pan 21 simna ah. ရှင်မဿဲခရစ် အခန်းကြီး 14 အငယ် 13 ကနေပြီးတော့မှ 21 ကျွန်တော်တို့ ဖတ်တဲ့နေရာမှာ I Topa Jesu tawh a nungzuite tawh mipi 5000 sang a tamzaw i mu hi. ကျွန်တော်တို့ ဒီဖြစ်ပျက်ပုံကို ကျွန်တော် ဖတ်တဲ့အခါမှာ ယေရှုခရစ်တော်နဲ့ သူ့တပည့်တော်များနဲ့ လူ 5000 ထက်မနည်း ကျွန်တော်တို့ ဒီဇာတ်လမ်းထဲမှာ ကျွန်တော် တွေ့ရတယ်။ Tu banga nitak nai 12 lam khawng hi pan lo in ah, nitak ni tum kuan hi ta hi. အခုလို ကျွန်တော်တို့ 12 နာရီလောက်ကို သူတို့က ညနေစောင်းအချိန်ဖြစ်တယ်။ နေဝင်ဆင်းစအချိန်ဖြစ်တယ်။ Zangkhum khuapi banga i duhduh i deihdeih a omna mun hi tuak lo hi. ကျွန်တော်တို့ ဒီရန်ကုန်မှာကဲ့သို့ ကျွန်တော်တို့ ကြိုက်တာစားချင်တာ သောက်ချင်တာကို ပြည့်စုံတဲ့နေရာ မဟုတ်ဘူး။ Mipite lah numei le naupang sim lo zong 5000 khawng pha uh hi. သူတို့ မိန်းမနဲ့ ကလေးတွေ မရေတွက်တာတောင်မှ ယောက်ျားကြီးကြီးပဲ၊ အရွယ်ရောက်တဲ့ ယောက်ျားကြီးပဲ 5000 လောက်ရှိတဲ့နေရာ ဖြစ်တယ်။ A nungzuite buai ta. တပည့်တော်တွေက စိတ်ပူတယ်။ Hun lawmte i omna mun sumbuk lah om lo. ကျွန်တော်တို့နေတဲ့နေရာက တဲကန္တာရတောထဲမှာ ဖြစ်တယ်။ ကျွန်တော်တို့ ဈေးဆိုင်လည်း မရှိဘူး။ Gam pan ah bangmah om lo na hi. ကန္တာရ ကျွန်တော်တို့ ဘာမှမရှိတဲ့နေရာ ဖြစ်တယ်။ I mipite lah 5000 val sia. ကျွန်တော် ပရိသတ်ကြီး လူအုပ်ကြီးကလည်း 5000 ကျော်တယ်။ Pasal teng teng hi leh zong thu khat numei le naupang om. ယောက်ျားကြီးကြီးပဲဆိုရင်တော့ တော်သေးတယ်။ Sun thapai an ne lo, tui dawn lo. တနင်္ဂနွေတော့ ဘာမှ မစားမသောက်ရဘူး။ မစားမသောက်ဘူး။ Pawlkhat phu khawng a zong si thei ding hi ve aw. တချို့ ဗိုက်ဆာလွန်းလို့ သေကောင်းသေနိုင်တယ်။ Tua man Topa, ko hih i problem i solve nading khat thei ve. ဒီပြဿနာကို ဖြေရှင်းဖို့ ကျွန်တော်တို့ သိတယ် ကိုယ်တော်။ Ciahsak ziau ni. သူတို့ကို လွတ်လပ်ရအောင် ကျွန်တော်တို့ ပြန်ခိုင်းရအောင်။ Nungzuite bel ciah leh lam pia si uh hang amau ta lua ding aw. သူ့တပည့်တော်တွေကတော့ ပြန်လိုက်မယ်၊ လွတ်လိုက်မယ်၊ လွတ်လိုက်မယ်၊ ဘာမှ အရေးမကြီးပါစေ၊ ငါတို့မှာ တာဝန်ကင်းတယ်ဆိုပြီးတော့မှ သူတို့က ထင်တာပေါ့။ Kihekphiat sawm hi. သူတို့ အဲ့ဒီတာဝန်ကို ခေါင်းရှောင်ဖို့ ကြိုးစားတယ်။ Topa Jesu in bang ci dawng? ယေရှုက ဘယ်လိုပြန်ဖြေလဲ သိလား။ Zenzen ciahsak zenzen lo e. ပြန်ရဖို့ သူတို့ကို မလွတ်လိုက်ဘူး။ No a ne ding veve uh a. သူတို့စားဖို့ မင်းတို့ပဲ ပေးရမှာဆိုတော့ ယေရှုက ပြန်ဖြေတယ်။ Sanggamte tuni in ah hih kim i kiang ah Kawlte hi ta leh, Kawl lote ta leh, Khristian lo tam lo mahmah. ကျွန်တော်တို့ ဒီအနီးနား ပတ်ဝန်းကျင်မှာ ဗမာလူမျိုးပဲဖြစ်ဖြစ်၊ ဗမာမဟုတ်တဲ့လူပဲဖြစ်ဖြစ်၊ ကျွန်တော်တို့ ခရစ်ယာန်မဟုတ်တဲ့ မယုံကြည်သူတွေ အများကြီးပဲ။ Buddha bata te tampi om. ဗုဒ္ဓဘာသာဝင်တွေ အများကြီးပဲ။ Muslim te zong tampi om. မွတ်စလင်တွေလည်း အများကြီးရှိတယ်။ I kim i kiang ah Hindu te tampi om. ကျွန်တော် ပတ်ပတ်လည်မှာ ဟိန္ဒူဘာသာဝင်များလည်း အများကြီးရှိတယ်။ Topa hihte ko Zomite in bel zo ngei kei ning e. ဒီလူတွေကို ကျွန်တော်တို့လူမျိုးတွေက မနိုင်နိုင်ပါဘူး ကိုယ်တော်။ Ko nong sisak hiam, amau na sisak hiam hi e lo. ကျွန်တော်တို့ကို သတ်ရင်သတ်၊ သူတို့ကို သတ်ရင်သတ်လိုက်တော့ ကိုယ်တော် ဆိုတော့မှ ဖြစ်မှာပေါ့။ Mihing lungsim ah tua bang om thei. ကျွန်တော် လူစိတ်မှာတော့ ဒီလိုမျိုးဖြစ်တယ်။ ကျွန်တော် Ahi hang Topa Jesu in, ei, no Zomi Khristian te. ဒါပေမဲ့ ဘုရားသခင်က မင်းတို့ ဇိုမီးခရစ်ယာန်တွေ Tua ciangin ah Kawl Khristian le Kachin, Kayin, ဗမာခရစ်ယာန်တွေ၊ ကရင်ခရစ်ယာန်တွေ၊ Khristian khempeuh ten Kawlgam sung le na kim na pam uh a, tapidaw hi nai lote kiang a ne ding uh na piak uh kul hi hong ci in lai. ကျွန်တော်တို့ ခရစ်ယာန်ဖြစ်ပြီးသားလူတွေအားလုံးက မြန်မာနိုင်ငံတွင်းမှာရှိတဲ့ စားစရာမရှိတဲ့သူများ စားဖို့ပေးရမှာဖြစ်တယ်ဆိုတော့ ယေရှုက ပြောမှာဖြစ်တယ်။ Kei tavuan hi kei, numeite in zong ci thei lo. အမျိုးသမီးတွေကလည်း အဲ့ဒါကတော့ ငါ့တာဝန်ကို။ Pasalte in zong ci thei lo. ယောက်ျားတွေကလည်း Naupangte in zong ci thei lo. ကလေးတွေကလည်း ငါ့တာဝန်မဟုတ်ဘူးလို့ မပြောရဘူး။ Lai thei lote in zong ci thei lo. ပညာမတတ်တဲ့လူတွေကလည်း ငါ့တာဝန်မဟုတ်ဘူး။ Sum nei lote in zong ci thei lo. ပိုက်ဆံမရှိတဲ့လူတွေကလည်း Topa Jesu nungzui na hih leh. ယေရှုနောက်လိုက်ဖြစ်ပြီဆိုလို့ရှိရင် Khristian hi na kici leh. ခရစ်ယာန်တစ်ယောက်ဖြစ်လာပြီဆိုလို့ရှိရင် Tua mawhpuakna tavuan pen na na kithei mawh bawl. ဒီတာဝန်ဟာ ကျွန်တော် လျစ်လျူရှုလို့ မရဘူး။ ကျွန်တော်အားလုံးရဲ့ တာဝန်ဖြစ်တယ်။ Na heh uh hia? စိတ်ဆိုးလား မသိဘူး။ Leitung vai hi leh bel, U Gawpi aw, hong zaw mahmah in, hong maisak in, ci thei. အဲ့ဒါ လောကီရေးရာကို ကျွန်တော် ပြောတယ်ဆိုလို့ရှိရင်တော့ အိုး ကျွန်တော်မတို့က သိပ်ဆင်းရဲလို့ ခွင့်လွှတ်ပါဆိုပြီးတော့မှ ပြောလို့ရမယ်။ Ahih kei leh tawm bek hong kiam ve. လျှော့လိုက်ပါဦးဆိုပြီးတော့မှ ပြောလို့ရမယ်။ Zahngai gen mah leh, နည်းနည်း နည်းနည်းခပ်ပေးပါ။ ပိုထည့်ပေးပါ။ ဈေးဝယ်တဲ့အခါမှာ ဈေးစစ်တယ်၊ နည်းနည်းပိုထည့်ပေးပါဆို။ Hong beh la, tua ka gen pen hong kiam in. အော် အခုကတော့ ဈေးလျှော့ပေးလိုက်ပါ ပေးလိုက်နော် ဈေးလျှော့ပေးလိုက်။ Pasian in ဘုရားသခင်က hi thei lo. မဖြစ်နိုင်ဘူး။ Hong kiam nuam lo hi lo. လျှော့လို့မရဘူး။ Na nei kei leh lei ken a ci hi, hi ziau leh hi. အေး မရှိဘူးဆိုရင် မရှိဘူး။ Tua manin Topa Jesu nungzui hi kici leh khamangthang mat nading ah kuamah mah kitheihmawh bawl thei lo. ကျွန်တော်တို့ ယေရှုခရစ်တော်ရဲ့ ယုံကြည်တယ်၊ သူ့နောက်လိုက်တယ်ဆိုလို့ရှိရင်တော့ ဒီပျောက်ဆုံးရင်ဖမ်းတဲ့အရာ၊ ပျောက်ဆုံးရင်များကို ရှာဖွေတဲ့အရာကို လျစ်လျူရှုလို့မရဘူး။ A nek ding uh lungdamna thupha pen nang le ken kipiak kul hi. တို့စားသောက်ဖို့အတွက် ကယ်တင်ခြင်းသတင်းကောင်းကို မိတ်ဆွေနဲ့ကျွန်တော်မှာ ပေးဖို့၊ ဟောပြောဖို့ ကျွန်တော်မှာ တာဝန်ရှိတယ်။ Tua laitakin ah bang ci hiam cih leh Peter sanggampa Andrew kici a nek ding uh zong a pia pah veng uh hi. အဲ့ဒီအချိန်မှာ ပေတရုရဲ့ ညီအစ်ကိုဖြစ်တဲ့ အန္ဒြေက ဘာစားရမလဲဆိုပြီးတော့မှ သူက စိတ်ပူပြီးတော့မှ လိုက်ရှာတယ်။ Mi bucket khawng in cia va khoihsak khawng pen hi ven, cia bawng na khoih khawng, cia khoih khawng. သူမရဲ့ အိတ်တွေ အိတ်ကပ်တွေကို နှိုက်ပေးတာ ဖြစ်မှာပေါ့။ Pasal naupang khat a, bang a, bang a, bang a. ကလေးငယ်တစ်ယောက်ရဲ့ အိတ်ကပ်ကို သူနှိုက်လိုက်ပြီးတယ်။ အော် ဒါဘာလဲဆိုတော့ သူက မေးလိုက်တယ်။ Ka nute'n sun an ne lo piak hi ve aw. ငါ့အမေက ထမင်းထုပ်အနေနဲ့ ထုတ်ပေးတာဆိုတော့ သူက ပြောလိုက်တယ်၊ ကလေးငယ်လေး။ Pia, pia, pia. အေး ပေးလိုက် ပေးလိုက် ငါ့ကိုပေးဆိုတော့ သူက တောင်းတယ်။ Pasal naupang pa bel, "Hi, pha lo, pha lo, pha lo." မပေးဘူး မပေးဘူးဆိုတော့ ကလေးငယ်ကလည်း မပေးချင်ဘူး။ Hi, pia, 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 kham lo di. ငါလည်း ကျွန်တော်လည်း ဗိုက်ဆာတယ်ဆိုတော့ ပြောတယ်။ Tua pasal naupang pa thumang sa hi ve maw. ဒီကလေးငယ်ကတော့ Andrew in a gen ciang a, a puak khempeuh na pia pah. အဲ့လိုမပြောဘဲနဲ့ အန္ဒြေက တောင်းတဲ့အခါမှာ သူက ပါသမျှကို အကုန်ပေးလိုက်တယ်။ Topa Jesu in, bang a na nei uh a cih ciang Andrew in, ya, an lum nga le ngasa nih om ei. ယေရှုက မင်းတို့မှာ ဘာရှိသလဲလို့ ပြောတဲ့အခါမှာ အန္ဒြေက ဒီမှာ မုန့်ငါးလုံးနဲ့ ငါးနှစ်ကောင်ရှိတယ်ဆိုတော့ ပြောလိုက်တယ်။ Mipi 5000 val nek ding tam kei ci bo. လူ 5000 စားဖို့အတွက်တော့ မနည်းဘူး။ မများဘူးလေ။ မများဘူး။ Ahi hang Topa Jesu in, na neih bangbang hong pia un ci. ဒါဆို ရှိတာလေးပဲ ပေးလိုက်ပါဆို ယေရှုက တောင်းတယ်။ A va piak uh leh Topa Jesu in a Pa kiangah lungdam thu gen. သူတို့ပေးလိုက်တယ်။ ယေရှုက ယူပြီးတော့မှ ဘုရားသခင်ကို ဆုတောင်းတယ်၊ ကျေးဇူးတော်ချီးမွမ်းတယ်။ Malkhang pah ngiatngiat. ချိုးဖဲ့ပြီးတော့မှ A nungzuite kiang va hawm un le ci maw. ဒါ ဝေလိုက်ကြဆိုပြီးတော့မှ လူ 5000 ကျော်ကို ဝေခိုင်းလိုက်တယ်။ Va hawm uh, a bei ciang hong pai zel in Topa Jesu in na pia zel. သူကုန်တယ်၊ သူဝေတဲ့ဟာတွေ ကုန်တယ်၊ ကုန်တဲ့ ပြန်လာ ယေရှုက ပြန်ပေးတယ်။ Ne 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 uh hawm hawm hawm. စားတယ်၊ စားတယ်။ ဝေတယ်၊ မကုန်နိုင်ဘူး။ Ciam bek hi lo. မြည်းစားတာ။ Ne kei ma ne uh. သူတို့ ဗိုက်အပြည့်စားတာ။ Lungdam pawi an nek bang a ne hi ne. ကျွန်တော်တို့ ခရစ်စမတ်မှာ စားတဲ့ပုံစံမျိုး ဖြစ်မှာပေါ့နော်။ ပုံမှန်အိမ်မှာစားတဲ့ပုံစံမျိုးမဟုတ်၊ ခရစ်စမတ်ပွဲမှာ စားတဲ့ပုံစံမျိုး။ Ai le gil, a gil uh vah ta. သူတို့ ဗိုက်ပြည့်လာပြီ။ A an, a kham valte uh nungzuite in hong pok kik uh leh, seng 10 le seng 2 tak pha la. သူတို့ လက်ကျန်တွေ ပြန်ကောက်သိမ်းတယ်။ ပြန်ကောက်သိမ်းခါ တပည့်တော်တွေက ပြန်ကောက်သိမ်းတဲ့အခါမှာ ဟို စိတ်နှလုံး ဖြစ်ကြတယ်။ A cian pen seng 2 tawng. Seng 2 tawng. Seng 2 tawng. Seng 2 tawng အပြည့်ရတယ်။ လက်ကျန်တွေ အကျိုးအပဲ့တွေ ပြန်ကောက်တဲ့အခါမှာကျတော့ စက် 2 တောင်း အပြည့်ရတယ်။ Mipi khempeuh in an nek khit ka kham khit uh ciang a, a an, a khateh neng kiat deuh hong khop khop uh leh seng 10 leh seng. ပရိသတ်ကြီးက စားတယ်၊ ဝလျံစွာ စားသုံးတယ်။ စားသုံးလို့ပြီးတဲ့နောက်ပိုင်းမှာ လက်ကျန်တွေ စနိုးစပေါက်တွေ ပြန်ကောက်တာတောင်မှ 12 တောင်းအပြည့် ဖြစ်လာတယ်။ Tuni na sanggamte, Pasian in no Zomite, ahih kei leh Kawl Khristiante, ahih kei leh Kachinte, Karente, Kazente, hau mahmah uh ci lo, pian ci lo. I neih bangbang piak ding hi mawk hi. ကျွန်တော်တို့ ဒီနေ့ ယုံကြည်သူများ မင်းတို့ သိပ်ချမ်းသာတယ်၊ သိပ်ကြွယ်ဝတယ်၊ မင်းတို့မှာ လုံလုံလောက်လောက်ရှိတဲ့အတွက်ကြောင့် ပေးပါလို့မပြောဘူး။ ကျွန်တော် ရှိသမျှ ရှိတဲ့ဟာလေးကို ဘုရားသခင် A haute bek kiang pia un ci lo hi. ချမ်းသာတဲ့လူတွေပဲ သူမတောင်းဘူး။ A zawngte zong hong thei hi. ဆင်းရဲသောသူများကလည်း ပေးရမယ်။ I zawn tawh kituak a i piak ding. ကျွန်တော်တို့ ဆင်းရဲရင်လည်း ဆင်းရဲသလောက်ပေါ့နော်၊ ကျွန်တော် ရှိသလောက်နဲ့ ကျွန်တော် ပေးရမယ်။ Tua pasal naupa bang tuni in ah Pasian in zong hi. ဒီလိုမျိုး ဒီကလေးသူငယ် မုန့်ငါးလုံးနဲ့ ငါးနှစ်ကောင် ထမင်းထုပ်အနေနဲ့ ပါလာတဲ့ ကလေးသူငယ်ကဲ့သို့သော ယုံကြည်သူများကို ဘုရားသခင်က ရှာနေတာဖြစ်တယ်။ Tua pasal naupa bang i neih bangbang a pia ngam ding i om hiam? ဒီကလေးကဲ့သို့ ကျွန်တော် ရှိတာလေးကို ပေးနိုင်တဲ့သူ ရှိမလား။ An lum nga le ngasa nih mipi 5000 val vak a ding a a khangsak pa. မုန့်ငါးလုံးနဲ့ ငါးနှစ်ကောင်ကို လူ 5000 ကျော် ကျွေးဖို့ ပွားများစေနိုင်တဲ့ ယေရှု။ A val a nek kham val uh seng 12 a phasak lai pa. အကျိုးအပဲ့ အပဲ့တောင်မှ 12 တောင်း ပြည့်အောင် ဖြစ်စေနိုင်တဲ့ ယေရှု။ Zan tawh tuni tawh a tawntung a a kilamdang ngei lo Pasian. မနေ့ ယနေ့ နောင်ကာလ မပြောင်းလဲသော ဘုရားသခင်။ Tua lai-a Pasian pen tuni a ei Pasian. အဲ့ဒီဘုရားသခင်ဟာ ကျွန်တော်တို့ ဒီနေ့ ကိုးကွယ်တဲ့ ဘုရားသခင်ဖြစ်တယ်။ Tua lai na lamdang bawl thei pan tuni zong bawl thei lai. အဲ့ဒီနေ့မှာ နိမိတ်လက္ခဏာပြုတဲ့ ယေရှုဘုရားဟာ ဒီနေ့လည်း နိမိတ်လက္ခဏာပြုနိုင်တယ်။ I neih bangbang phaltakin pia ni. ကျွန်တော် ရှိတာလေးကို ကျွန်တော် ဇေဇေဇောဇောနဲ့ I sum i pai bek hi lo in ah. ကျွန်တော် ငွေကြေးပိုက်ဆံနဲ့ မဟုတ်ပါဘူး။ I pilna, i siamna. ကျွန်တော် ပညာ ကျွန်တော်မှာရှိတဲ့ ပညာများ ပေးရအောင်။ ကျွန်တော် အတတ်ပညာများကို ပေးရအောင်။ ကျွန်တော် သားသမီးများကို ပေးရအောင်။ Pasian a ding pia ni. ဘုရားသခင်အတွက် ပေးလှူကြရအောင်။ Kawlgam ah bang a ci tam, ko India gam ah a laisiamte pen India gam ah Indian Administrative Service ci, kumpi nasepna sang pen pen ding a kideih ve. အိန္ဒိယမှာ စာတတ်တဲ့လူတွေကို ပညာတတ်တဲ့လူတွေကို အစိုးရဝန်ထမ်းတဲ့နေရာမှာ အမြင့်ဆုံးသောရာထူးအတွက် သူတို့လိုချင်တယ်။ A zongte pawl bel bawi nang pen siavuan ding, engineer ding. အဲ့ဒီနောက် နည်းနည်းနိမ့်တဲ့လူတွေက ဆရာဝန်တို့ အင်ဂျင်နီယာတို့အနေနဲ့ သူက A nuai lam ah tan 10 kum 10 khawng a ong zo lote. နောက်ပြီးတော့ ဒီထက်နိမ့်တဲ့ 10 တန်းကို 10 နှစ်လောက်ဖြေတယ် မအောင်နိုင်တဲ့သူတွေ Zukham a a om omte. အရက်သောက်ပြီးတော့မှ တစ်ချိန်လုံး အရက်သောက်တာနဲ့ အချိန်ဖြုန်းတဲ့လူတွေ။ Bawi nang Pasian in hong sam hi ding hi ve aw. မိတ်ဆွေကိုတော့ ဘုရားသခင် ခေါ်တာ ဖြစ်လိမ့်မယ်။ Zu na khamkham, tan 10 na om zawh loh pen Pasian hong sam nai hi. ခင်ဗျား ဒီလို အရက်သောက်တာ တစ်ချိန်လုံး အရက်မူးနေတာက ဘုရားသခင်ရဲ့ ဖိတ်ခေါ်သံ ဖိတ်ခေါ်ခြင်း ဖြစ်နိုင်တယ်။ Lai Siangtho sang a va kah ve. ကျမ်းစာကျမ်း တက်ပါလား။ Kawlgamte bang ka ci ta om thei ve. မြန်မာပြည်ကလူတွေက ဘယ်လိုဖြစ်နေလဲတော့ ကျွန်တော်မသိဘူး။ Lai Siangtho sim pastorte, i mi, i Zomi lakah a siam penpente tam, ahih kei leh a mi pha zo lote ni khawng hong kitam lote tam. ကျမ်းစာကျောင်းတက်တဲ့လူတွေ ကျွန်တော်လူမျိုးထဲမှာ အတော်ဆုံးလူတွေဖြစ်မလား၊ ဒါမှမဟုတ်ရင် အညံ့ဆုံးလူတွေဖြစ်မလားဆိုတာ ကျွန်တော် Missionary te bang zong a pastor la hi zo lote pawl a huan lamah a kipia hi tam. ကျွန်တော်တို့ သာသနာပြုတဲ့လူတွေကလည်း ကျွန်တော် ပါစတာမဖြစ်နိုင်တဲ့အတွက်ကြောင့် ကျွန်တော်တို့ အဝေးမှာ ကျွန်တော် ဆက်ကပ်တာများ ဖြစ်နိုင်မလား။ Pasian in a hoih penpen a tapa khat bek a nei hong pia hi ve. ဘုရားသခင်က အကောင်းဆုံး အမွန်မြတ်ဆုံးသော သူ့ရဲ့တစ်ပါးတည်းသော သားတော်ကို ကျွန်တော်တို့ Topa Jesu in ama nuntakna khat bek a neih nang le kei a ding hong pia. ယေရှုကိုယ်တော်တိုက်ကလည်း သူ့ရဲ့ဘဝကို စတေးပြီးတော့ အသက်တာကို စတေးပြီးတော့ ကျွန်တော်တို့ ပေးဆပ်တာဖြစ်တယ်။ Mission ahi ciang အိန္ဒိယနိုင်ငံနဲ့ ပြောမယ်ဆိုရင် အိန္ဒိယနိုင်ငံမှာ မီဇိုရမ်မှာပဲဖြစ်ဖြစ်၊ နာဂလန်းမှာပဲဖြစ်ဖြစ်၊ သူတို့ သာသနာပြုဖို့ စေလွှတ်တဲ့ အမှုတော်ဆောင်များတို့ဟာ အသင်းတော်ထဲမှာ အသုံးမပြုချင်တဲ့လူတွေ၊ Ei naute, ei naute a hilh a sinsak ding ahi deih lote mission field a te hilh ding le sinsak ding. ကိုယ့်ရဲ့သားသမီးများကို ပြုစုဖို့ ကျွန်တော်တို့ မလိုချင်တဲ့လူတွေကို အဝေးမှာ သာသနာပြုဖို့ လွှတ်လိုက်တယ်။ Pasian lungsim tawh Kikelpih. ဘုရားသခင်ရဲ့ နှလုံးတော်နဲ့ တခြားစီဖြစ်တယ်။ Jesu hong kipiakna tawh kikel. ယေရှု သူ့ရဲ့ပေးဆက်ခြင်းနဲ့ တခြားစီဖြစ်တယ်။ Tua ahih manin tuni a kipanin ah missionary sawl ding ciang i pawlpi sungah hoih penpente mah sawl sawm ni. ဒီကနေ့ကနေစပြီးတော့ တကယ်လို့ ဒီလိုများဖြစ်ခဲ့လို့ရှိရင် ဒီနေ့ကနေစပြီးတော့မှ သာသနာပြုစေလွှတ်တော့မယ်ဆိုလို့ရှိရင်တော့ အသင်းတော်မှာ ကျွန်တော်တို့ လေးစားတဲ့လူတွေ၊ အသုံးတည့်တဲ့လူတွေပဲ ကျွန်တော်တို့ သာသနာပြုဖို့ စီစဉ်တယ်။ Antioch pawlpite in zong a pawlpi sungah a top nih tegel Barnabas le Paul sawl uh hi. အန်တီအုတ်အသင်းတော်က သူတို့မှာ အသင်းတော်ထဲမှာ အမြင့်ဆုံးသောပုဂ္ဂိုလ်၊ အမြင့်ဆုံးသောဆရာများဖြစ်တဲ့ ဗာနဗနဲ့ ပေါလုကို သာသနာပြုဖို့ စေလွှတ်တာဖြစ်တယ်။ I kim kiangah Kawlgam pumpi ah Khristian pen tu in ah za ah mi li le guk khawng hi ding ci-in ah zan in ah kigen hi. ကျွန်တော် မြန်မာနိုင်ငံမှာ ခရစ်ယာန်ရဲ့ ရာခိုင်နှုန်းက 100 မှာ 9 ယောက်လောက်၊ 7 ရာခိုင်နှုန်းလောက်ပဲ ဖြစ်မယ်ဆိုတာ ကျွန်တော် Tua hi leh Kawlgam sungah mi za lakah 94 khawng Khristian lo hi lai hi. ဒါဆိုလို့ရှိရင် မြန်မာနိုင်ငံမှာ လူ 100 မှာ 94 ယောက်လောက်ကတော့ ကျွန်တော် မယုံကြည်သူပဲ ဖြစ်သေးတယ်ဆိုတာ ကျွန်တော် Tuate kiangah lungdam thu, lungdamna thupha gen ding in ah, mi na theih mai, Zomite pai mengmeng leh pulai sa hi. သူတို့ဆီမှာ သာသနာပြုဖို့အတွက် ဧဝံဂေလိသတင်းစကားကို ဟောပြောဖို့ သူများမသိခင် ကျွန်တော်တို့ အမြန်ဆုံးနဲ့ ကျွန်တော်တို့ ဟောစေချင်တယ်။ Gamlak a patung po i muh ciang a kuamah zong hilh ngam lo a, nahte nahte a khua ei pek a sun a zan a i pai bang, tuni in ah midangte na theih bang, Zomite pai mengmeng leh pulai sa hi. ကျွန်တော် တောမှာ ကျွန်တော် ကူနေတွေ့တယ်။ စားစရာမုန့်ကောင်းကောင်းတွေ့တဲ့အခါမှာ ကျွန်တော် အမြန်ဆုံး သူတော်ဘာမတွေ့ခင်ဆိုတော့မှ ယူလိုက်သလို ကျွန်တော် ဒီသာသနာပြုခြင်းလုပ်ငန်းမှာလည်း ပျောက်ဆုံးဝိညာဉ်များကို သူတော်ဘာမသိခင် ကျွန်တော် အမြန်ဆုံး ကျွန်တော် လိုက်ရှာဖို့ ကျွန်တော်အနေနဲ့ Kawlgam sung bek ahi lo in ah, Thailand ah, မြန်မာနိုင်ငံတင်မှာတင်မကဘဲနဲ့ ကျွန်တော် ဒုတိယနိုင်ငံ ကမ္ဘောဒီးယားနိုင်ငံမှာလည်း ကျွန်တော် Laos ah, လာအိုနိုင်ငံ၊ China, တရုတ်နိုင်ငံ၊ Africa lam ah, အာဖရိကနိုင်ငံ၊ အာဖရိကတိုက်၊ Ei pawl bel koi mun peuh ah kita ding hi. ကျွန်တော်တို့ဟာ ဘယ်နေရာမဆို ကျွန်တော် ဆံ့တယ်၊ ကျွန်တော် ဝင်လို့ရတယ်၊ သွားလို့ရတယ်။ Tun India gam panin ah, North East panin ei mi, Zomi melmel khawng, Mizo khawng, Nagate khawng, South Africa lam ah gam nga, gam guk ah pai ta hi. ကျွန်တော် အိန္ဒိယမှာ တိုင်းရင်းသားလူမျိုးဖြစ်တဲ့ အရှေ့မြောက်ပိုင်းမှာရှိတဲ့ ကျွန်တော် အိန္ဒိယနိုင်ငံရဲ့ တိုင်းရင်းသားလူမျိုးများဟာ အာဖရိကတိုက်မှာ ကျွန်တော် ငါးနေရာလောက်မှာ သာသနာပြုနေပါတယ်။ Zimbabwe ah, ဇင်ဘာဝေမှာ၊ Kenya, ကင်ညာမှာ၊ Sudan ah, ဆူဒန်မှာပြုတယ်။ Malawi ah, မလာဝီမှာပြုတယ်။ Ghana, ဂါနာမှာ သာသနာပြုတယ်။ Zambia te, Asia gam ah Bangladesh ah, အာရှတိုက်ထဲမှာဆိုတော့ ဘင်္ဂလားဒေ့ရှ်၊ ဘင်္ဂလားဒေ့ရှ်မှာ၊ Bhutan, Bhutan, ဘူတန်မှာပြုတယ်။ Nepal ah, နေပါးမှာ သာသနာပြုတယ်။ Thailand ah, ထိုင်းနိုင်ငံမှာ သာသနာပြုတယ်။ Philippines ah, ဖိလစ်ပိုင်မှာ သာသနာပြုတယ်။ China ah, တရုတ်နိုင်ငံမှာလည်း၊ Cambodia ah, ကမ္ဘောဒီးယားမှာပြုတယ်။ Vietnam ah, ဗီယက်နမ်မှာလည်းပြုတယ်။ Nectar pan a ka missionary training khiate uh tun tua ka gen gam teng ah Pasian thu a missionary na om. အော် ကျွန်တော်တို့ Nectar ဆိုတာ ဆရာကြီးဦးဆောင်တဲ့ အဖွဲ့အစည်းပေါ့နော်၊ သာသနာပြုအဖွဲ့အစည်း။ အဲ့ဒီ အခု ကျွန်တော်ပြောတဲ့လူဟာ No mahmah bang mite hi ve aw. No mah, tuni a hong kikhawmte tawh kibang mite. ကျွန်တော်တို့ ဒီမှာ ဝတ်ပြုစည်းဝေးမှာ ထိုင်နေတဲ့လူတွေလိုပါပဲ သူတို့လည်း။ India ah ei mite tua bang a pai thei leh Kawlgam ah ei mite zong pai thei. အိန္ဒိယနိုင်ငံမှာရှိတဲ့ တိုင်းရင်းသားလူမျိုးများတို့သည် ဒီနိုင်ငံတွေကို ထိုးဖောက်နိုင်တယ်ဆိုတော့ ဒီမှာထိုင်တဲ့လူတွေ၊ မြန်မာနိုင်ငံမှာရှိတဲ့လူတွေလည်း မသွားနိုင်ဘူးလား။ I kim i kiang ah an duh khalam tangta gilkial a si ding tampi om hi. ကျွန်တော်တို့ ပတ်ပတ်လည်မှာ ကြည့်လို့ရှိရင်တော့ ဝိညာဉ်ရေးရာ ဆာလောင်မွတ်သိပ်တဲ့ သေရတော့မယ့်လူတွေ အများကြီးရှိတယ်။ I Topa Jesu hong pai nading a dal bang hiam i cih leh, ကျွန်တော်တို့ ယေရှုခရစ်တော် ဒုတိယကြိမ် ပြန်လည်ကြွလာမှု နှောင့်နှေးစေတဲ့အရာဟာ ဘာလဲဆိုလို့ရှိရင် Pawlpite, Khristiante i sep ding i sep loh manin a Topa Jesu hong pai thei lo. ခရစ်ယာန်များ၊ အသင်းတော်များက ကျွန်တော်တို့ လုပ်ရမယ့်တာဝန်ကို မကျေပွန်တဲ့အတွက်ကြောင့် ခရစ်တော် ကြွလာဖို့ နှောင့်နှေးတာဖြစ်တယ်။ I tavuan i zawh loh manin a hong pai thei lo hi. ကျွန်တော်တို့ တာဝန်မကျေလို့ဖြစ်တယ်။ I tavuan i zawh ciang Topa Jesu pen sak kul lo in hong pai ziau. ကျွန်တော်တို့ တာဝန်သာကျေမယ်ဆိုရင် ယေရှုက ကျွန်တော်တို့ ခေါ်ဖို့တောင် မလိုဘဲနဲ့ ပြန်လည်ကြွလာလိမ့်မယ်။ Tua manin Pasian in no Zomite le Khristiante in na kim na kiang uate kiangah khalam an a nek ding uh pia un hong ci hi. အဲ့ဒီအတွက်ကြောင့် ဒီနေ့ ကျွန်တော်တို့ ဘုရားသခင်က မင်းတို့ ဇိုမီး၊ ကျွန်တော် ခရစ်ယာန်များတို့က ပတ်ပတ်လည်မှာ သင်တို့ ပတ်ပတ်လည်မှာရှိတဲ့ မယုံကြည်သူများဆီမှာ ဝိညာဉ်ရေးရာ အစားအစာများကို တိုက်ကျွေးကြပါဆိုတော့ ကျွန်တော်တို့ကို စေခိုင်းတာဖြစ်တယ်။ Tua bang pia thei dingin Pasian in tu zingsang hong kikhawmte khempeuh thupha pia ta hen. အဲလို သူများရဲ့ ဝိညာဉ်ရေး ဆာလောင်မှုကို ဖြည့်ဆည်းပေးနိုင်ဖို့ ဘုရားခင်က ဒီနေ့ဒီမှာ ရောက်ရှိလာသော ယုံကြည်သူယောက်တိုင်းကို ကောင်းချီးချပေးပါစေ။ အာမင်။ တော်ပြီ။ ကျေးဇူးတင်ပါတယ်။ အာမင်။ စစ်ကြောင်းက တစ်ခုလုံးကို ဖန်ဆင်းတော်မူ၍ ပိုင်းခြားတော်မူသော သုံးပါးတဆူ ဘုရားရှင်ထံတော်ပါမှ ဒီနေ့ Mission Day မှာ လာရောက်ချီးမြှင့်ကြသော လှိုင်သာယာ Mission အသင်းတော် သန်လျင်တပည့်တော်စုနဲ့ မြောင်းတကာ တပည့်တော်စုများအပြင် ကျွန်တော်အားလုံး ဘုရားသခင်သည် သားတော်ယေရှု၏ ကျေးဇူးကရုဏာ၊ ခမည်းတော်၏ ချစ်ခြင်းမေတ္တာနှင့် သန့်ရှင်းသောဝိညာဉ်တော်၏ မေတ္တာရပ်ကွက်ခြင်းကို ဆက်လောင်း၍ အစဉ်အမြဲ တည်ရှိပါစေလော။ ဖောက်လေ။